မင်္ဂလာညချမ်းလေးပါရှင်ကျမတို့ရဲ့ e-story entertainment channel ကနေပြည့်တတ်တဲ့ကြားဘုဒ္ဓတရားဆရာဆေဝန်စားဖွဲ့ရအကြောင်းအရာတွေနဲ့ဇာတ်လမ်းလေးတွေကိုအမြဲတမ်းထုတ်လင်းပေးနေပါတယ်ဒီကနေ့မှလေး YouTube ချစ်ပရိသတ်တွေအတွက်ဆေဝန်စားဖွဲ့ရဇာတ်လမ်းကောင်းနေတဲ့ကမှဆာရေးဆရာဒရိစက်ကရဲ့တမန်ကြောင်မောဆိုတဲ့ဇာတ်လမ်းလေးကိုကျမရမုံကတင်ဆက်ပေးတော့မှာဖြစ်ပါတယ်အဲဒါကြောင့်လဲချစ်ပရိသတ်တွေကဘုဒ္ဓတရားဆရာဆေဝန်စားဖွဲ့ဇာတ်လမ်းလေးတွေကိုအမြဲတမ်းဆင်ကျင်နေဆိုရင်တော့ e-story entertainment channel လေးကို subscribe လေးလုပ်ထားပြီးတလက်စားတဲ့ဘေးနာကခေါင်းလောင်းလေးကိုလည်းနှိပ်ပေးခဲ့ကြပါဦးနော်ကျေးဇူးပါရှင်ချောတော်မာရတဲ့လျှို့ဝှက်ချက်တွေကအထွေကြုံနေသူတွေအတွက်အလွန်အနည်းငယ်များလာတဲ့နေရာတွေဖြစ်တယ်တောကောင်ကြီးတွေရဲ့အနည်းငယ်ကြောင့်အသက်ဘေးအနေနဲ့ကြုံတွေ့ရတာရှိသလိုသေးငယ်ပဲမဲ့လည်းအဆစ်ပြင်းတဲ့သတ္တဝါချို့ကြောင့်သေရတာမျိုးလည်းရှိတယ်ပွဲစိတ်တကောင်လောက်ကိုဘာမှကြောက်စရာတော့မလိုပဲဒါပေမဲ့ပွဲစိတ်ပေါင်းထောင်ပေါင်းများစွာတို့ကဝိုင်းဝန်းတိုက်ခိုက်ရင်တော့လူတယောက်မဆိုထားနဲ့စစ်တကောင်တော်နိုင်ပိုင်းအတွင်းအယိုစုဖြစ်ပြောင်းလဲသွားနိုင်တယ်။တင်းငယ်တဲ့ဘဒုတကောင်လောက်ကိုမှုစရာမလိုပေမဲ့ဘဒုကောင်ရေအတွက်များစွာရှိတဲ့ဘဒုချင်းနဲ့ကြာသွားရင်တော့နိုင်ပိုင်းမိနစ်ပိုင်းအတွင်းအသက်ပြောက်ကအယိုစုဘွားကိုရှောက်သွားနိုင်ပေတယ်။ရှေးထဲမှာနေတဲ့ပေါ်ဟိတာရာငါးလိုနာမည်ပေးထားတဲ့လူသားပါဝင်အသားစားငါးတစ်မျိုးကအရွယ်စားကလက်ဝါလောက်သားရှိရာကြောင့်တကောင်ကိုကြောက်စရာမလိုပေမဲ့အကောင်ရေအတွက်များတဲ့ငါးအုပ်ထဲရောက်သွားရင်တော့အချိန်မကြာခင်မှာအယုဘဝပြောင်းလဲသွားနိုင်ပေမယ့်တောတောင်နေတဲ့မှာတိရစ္ဆာန်နေအန္တရာယ်သာမကတစ်ပင်နေရဲ့အန္တရာယ်ကလည်းရှိပေသေးတယ်။အစိတ်ပင်လို့တစ်ပင်မျိုးဆိုရင်တစ်ပင်ပတ်ဝန်းကျင်တဝရောက်တာနဲ့အစိတ်တင်ကသိဆုံးနိုင်တယ်။တချို့တစ်ပင်နဲ့ပတ်ဝန်းနေကဥပေတည်းမြဲနဲ့လူနဲ့တိရစ္ဆာန်တွေကိုအန္တရာယ်ပေးလို့ရှိကြတယ်။ရနံ့တင်ပြီးအပွင့်လာတဲ့ပတ်ဝန်းရှိရာကိုနှက်ဆတဲ့တိရစ္ဆာန်တွေကဝိရီဆုပ်ဖို့ဝင်းရောက်လာပါကပွင့်ချက်ကပိတ်သွားပြီးဖန်ဆာလို့ရှိရဲ့နာဂတောင်တန်းဒေသရှိတဲ့ဖိုင်ရင်ရန်ရွာမှာမုတ်ဆိုးချိုကြုံတွေ့ခဲ့ရတဲ့အနေရကလည်းအလွန်ပဲကြောက်စရာကောင်းလာ၏သူတို့ရောက်သွားတဲ့နေရာကငပြောရွက်နဲ့တူတဲ့အပင်တော်တွေရှိတဲ့နေရာမှာဖြစ်ပေတယ်သူတို့၃ယောက်ကဝိုင်းရင်မုတ်ဆိုးကြီးရဲ့ဖြစ်တဲ့ရမ်ဆူရန်စီနဲ့ကပူတို့ဖြစ်ကြ၏သူတို့ရောက်နေတဲ့နေရာကလူသူရောက်ပေါက်နေတဲ့တော်ရင်တင်နေရာမှာဖြစ်ပြီးထူးဆန်းတဲ့မြင်ကွင်းကိုတွေ့မြင်ရခြင်းဖြစ်တယ်ငပြောပင်နေတဲ့တူပြီးအရွက်ကလည်းငပြောရွက်နဲ့တူပေမဲ့အမကြီးစားပြီအစင်းရင်ရောက်ရှိပြီးအရွက်ကြောကအတော်လေးမာ၏အပင်တစ်ပင်မှာလေးငါရွက်ရှိရဲ့ဒီပင်တွေကဘာပင်တွေလဲငါတော့တခါမှမတွေ့ဘူးရန်စီဆိုသူကပြောတယ်အဲ့ဒါငါပြောပင်တွေမဟုတ်လားငါပြောပင်တွေတူပေမဲ့ငါပြောပင်တော့မဟုတ်ဘူးထင်တယ်ဒါဖြင့်ဘာပင်ဖြစ်မလဲငါလည်းမမြင်ဘူးသူတို့စကားပြောနေစဉ်သူတို့မြင်နေရတဲ့သရွက်တွေကကတော်လေးထိုးလိုက်ခဏချင်းမှာပဲအရွက်အာလုံးလိတ်သွားကမှုတ်ပြောင်းနေလို့ဖြစ်သွားလေတော့လူတန်ကြတာနဲ့ဒီသရွက်တွေကဘာကြောင့်လိတ်သွားတာလဲရန်ဆူတန်တော်ကြီးကမေးလိုက်တယ်။အဲ့ဒီချိန်မှာပဲအရွက်လေးကမှုတ်ပြောင်းတဲ့တန်ဖြစ်နေတဲ့ရွက်လေးတိုင်းမှာသူတို့ရှိရာဘက်ကိုကောင်းလဲလာလေတော့။ဒါမကောက်ဘူး။အကာအကွယ်ရတယ်ကောင်အမြဝင်ကြ။ကပူဆိုသူကသတိပေးလိုက်ရာ၃ယောက်သားတစ်ပင်တစ်ပင်နောက်ကိုအလင်းမြန်ပြေးဝင်လိုက်တယ်။သူတို့တစ်ပင်နောက်ရောက်ရုံပဲရှိသေး။ရွက်လေးပြောင်းနေမှာအစိမ့်ငွေတွေထွက်လာကမှုတ်ထုတ်လိုက်လေတယ်။အစိမ့်ငွေတွေကစစောကသူတို့ရဲ့နေရာနေရာတဝိုက်ကိုရောက်လာကြ၏။အစိမ့်ငွေတွေကမိခွန်ငွေနဲ့တူကပြလဲလဲရောင်မျိုးဖြစ်တယ်။ဒါအစိမ့်ငွေတွေပဲ။မရှုမိအောင်မျက်နှာကိုအဝတ်နဲ့စီထားကြ။တယောက်ကတတိပေးလိုက်တော့ပါလာတဲ့ဝတ်တင်နဲ့မျက်နှာကိုအုပ်စီထားလိုက်ကြ၏။အဲ့လိုမျက်နှာကိုအဝတ်နဲ့စီကနေရကနေအမြန်ပြန်ထွက်ခဲ့ကြရလေတယ်။သူတို့သုံးယောက်ထွက်သွားပြီးစကားပြောတဲ့နေပြောက်သွားတော့မှစောစောကဖက်လိုက်တဲ့တန်းဖြစ်နေတဲ့အရွက်တွေမှာတဖြည်းဖြည်းနဲ့ပြန်မီလာပြီးတော့ခဏကြာမှတော့မူလချိန်နေတိုင်းပြန်ဖြည့်သွားလေရော။ရန်စုတို့၃ယောက်မှတနေရာရောက်တော့မှမျက်နှာပေါ်မှာစီထားတဲ့အဝတ်တွေကိုဖဲကအသက်ဝအောင်ရှူကြရတယ်။ငါတို့လည်းတောင်ပေါ်မှာမွေးပြီးတောထဲမှာပဲကြီးလာကြတာ။ဒီလိုကြက်ဆရာကောင်းတဲ့အပင်မျိုးတွေတော့မတွေ့ခဲ့ဘူးသေးဘူး။တောထဲမှာတော့လူကိုအနေရပေးနိုင်တဲ့အပင်တွေအများကြီးရှိနေမှာပေါ့။ငါတို့မသိသေးလို့သာဖြစ်မယ်။အဲ့လိုပြောဆိုရင်းနဲ့ရှောက်လာရာတနေရာရောက်တော့ကြက်ဆရာကောင်းတဲ့ဖက်လိတ်တော်မျိုးထပ်တွေ့ရပြန်နေ။အဲ့ဒီတော့ကတော့တတိုင်းငင်နေပြီဖြစ်ရာအပင်ရေတွက်ကအတော်လေးများလာ၏။အရွက်ရဲ့အယောင်တွေကမှိုင်းညွနေကအပြားနဲ့အနေရောင်တွေယောနှောနေတယ်။အဲ့ဒီရွက်လိတ်တော့တနေရာမှာတော့အယိုးစပွားရောက်နေတဲ့တိရစ္ဆာန်တွေကိုလှမ်းမြရတယ်။အဲ့တော့ကတခြားတော့မဟုတ်ပေ။အစိတ်ပြင်းလာတဲ့ရွက်လိတ်တော့ဖြစ်ပေးတယ်။အရွက်စားကတိတ်မမြင်မဲလူတရက်သာသာလောက်သာမြင်ပြီးပုံမှန်တန်တန်ကငှပြောပင်ပုကလေးနဲ့လည်းအလွန်တူလာတယ်။အရွက်ကငှပြောရွက်လာမကြည့်ပဲဂုံမင်းရွက်လောက်သာရှိရဲ့။ငှပြောရွက်ထက်အရွက်ကျော်မှပင်အစိတ်ငြိမ်အောင်ရှိရဲ့။ပင်စီထဲမှာအဆိပ်ရည်တွေရှိပြီးအဲ့ဒီအဆိပ်ရည်တွေကိုအကုန်ငွေဖြစ်နဲ့မှုန်ထုံနိုင်တယ်။အဲ့ဒီပင်တွေကအချိန်နဲ့မထူးကြပါကတာမန်အနေထားတိုင်းသာရှိရဲ့။
အဲ့ညာတစ်ဝိုက်ကိုလူနဲ့သရိစံနဲ့ရောက်လာကြကချေရခံမိမဲ့စကားပြောပေမဲ့လဲကြားရပါကအရွက်တွေကအသက်ဝင်လာတယ်လို့ဖြစ်ပြီးအပြင်မှာရှိတဲ့အစိတ်ရေကိုဆုပ်ယူလိုက်ရအပြာကြီးရောက်တာမှမဟုတ်အပြာနဲ့အနဲ့ရောက်ရထားတယ်လို့ဖြစ်ကမှန်ညိုလိုက်အရွက်အလုံးကအတန်ကြားတဲ့နေရာဘက်ကိုလှည့်လိုက်လူတမမဟုတ်သရိစံတကမနီမွေရောက်လာပါကအရွက်တွေကအလျော်လျော်လိုက်သွားရပုတ်ပြောင်းနေတဖွဲဖြစ်သွား
ွေတွေကလူနေထိုင်စနေထိုင်ရောက်လာပြီးနောက်အစိတ်ငွေနဲ့ထိတဲ့အခါလဲကျတေဆုံရလေတယ်။အစိတ်ပြင်းတဲ့အရွက်လေးတွေကနေရာတိုင်းမှာမရှိရကြောင်းဒေသခံတွေကလူတိုင်းမတွေ့ဘူးမမြင်ဘူးကြပဲ။ဝါရီမုတ်ဆိုးတွေတော့အဲ့ဒီပြင်းနေကြောင်းကိုသိကြရဲ့။အဲ့ဒီမုတ်ဆိုးတွေမှာတော့ဝါရီမုတ်ဆိုးကြီးစာမုံထံလဲပါဝင်ဖြစ်တယ်။စာမုံထံကအသက်50ကျော်ရွယ်ခန့်ရှိကမရင်ရန်ရွာမှာနေထိုင်သူဖြစ်တယ်။တက်တက်လုံးတောတောင်နေတွင်လှည့်လည်သွားလာကမုတ်ဆိုးလုံးနဲ့သာအသက်မွေးဝမ်းကြောင်းပြူခဲ့လေတယ်။တရမှာတော့သူတို့ရွာကိုလက်နက်ကင်ထားတဲ့အဖွဲတစ်ဖွဲရောက်လာ၏။တရုတ်ပြည်ဘက်မှလာတဲ့ကုန်သည်အဖွဲဖြစ်ပေတယ်။လူခုနှစ်ယောက်ပါပြီးတနက်နေ့ဝယ်ယူလာတဲ့ကုန်ပစ္စည်းထုတ်တွေလည်းပါလာကြ၏။ကြောင်နဲ့နေပေါ်မှာသွားလာနေတဲ့ကုန်သည်တွေမှာဒေသခံနေထိုင်မှပစ္စည်းဝယ်တဲ့အခါဈေးကိုတန်ရတန်ချင်းမပြေပဲနှိမ်ပြီးဝယ်ယူကြ၏။ဈေးနှဲသွားလို့မရမှာကတနက်ပြကလူရဲတိုက်ခိုက်ပြီးယူကြ၏။ကုန်တယ်ဖွဲချင်းချင်းလဲအခွင့်ရရရင်ရတယ်လို့တိုက်ခတ်လူရယူလေးရှိကြတယ်။ဒါကြောင့်ဒေသခံရွာကနေကသူတို့ကိုမနစ်သက်ကြပဲ။တရုတ်ကုန်တယ်ဖွဲကသူတို့ကိုလမ်းပြပေးဖို့လာရောက်ခေါ်ကြခြင်းဖြစ်ပေ။ဒါပေမဲ့ရွာကနေကမလိုက်လို့တော့ကြောင့်ရှောင်နေကြ၏။ငါတို့ကိုလမ်းပြရှာမပေးရင်မင်းတို့တရားလုံးမိရှို့ပြမယ်။အဲလိုချိန်မှပြောဆိုတယ်။ဒါကြောင့်မုတ်ဆိုးကြီးစမုံထံကရွာသားတွေရမ်းမရှာပါနဲ့။မင်းတို့သွားချင်တဲ့လမ်းရအောင်ငါလိုက်ပို့ပေးမယ်။အဲ့လိုပြောတော့မှကျေနပ်သွားကြ၏နောက်တော့တရုတ်ကုံတွေနဲ့အတူစာမုံထံလိုက်ဖို့ပြင်နေခီမထွက်ခင်စာမုံထံကရွာသားတွေလိုက်လာရမယ့်နေရာတစ်ခုကိုကြော်ပြထားခဲ့လေတယ်နောက်မှကုံတွေဖွင့်နေလိုက်သွား၏တရုတ်ကုံတွေဖွဲသွားလို့တဲ့နေရာကနာဂတောင်နန်းတွေပေါ်မှာပဲရှိတဲ့လီတိုလမ်းမကြီးရှိတဲ့နေရာကိုဖြစ်တယ်ဒါကြောင့်မြောက်ဘက်ကိုဦးတီကလမ်းပြခေါ်ဆောင်သွားရတနေရာရောက်တော့မြားပြလာတဲ့ဖက်လိပင်လေးရှိရာတော်ကိုရောက်သွား၏ဒါပါပင်နေလေကမောင်းပင်နေပါဥဟာဆေးဘက်ဝင်နေစာမုံထံအဲ့လိုပြောပြီးဖက်လိုက်တော်ရှိရာမှဖြတ်ခေါ်သွား၏လူတန်းကြတော့ဖက်လိုက်ရွက်တွေအလုံးအရွက်လိုက်သွားကြ၏ခီကယုံစူပောက်ပင်ကိုလက်နဲ့ထိလိုက်ပါကအရွက်အလုံးတိမ်သွားသလိုဖက်လိုက်တော်မှရှိရဲ့အပင်အလုံးအရွက်လိုက်သွားကြခြင်းဖြစ်ပေ၏အဲ့ဒီချိန်ကိုမြင်တော့ရှေ့မှသွားနေတဲ့စာမုံထံကအသင့်ပါလာတဲ့ကောင်းစုပ်ကိုညနာပေါ်ဆွချထားလိုက်တယ်ဒါကိုတော့တရုတ်ကုံတဲ့ဖွဲကတတိမပြူမီလိုက်ကြပြီမကြခင်အရွက်လိုက်နေတဲ့နေရာတိုင်းမှာအစိတ်ငွေတွေမှုန်ထုံလိုက်ကြ၏တပြိုင်နက်တည်းမှုန်လိုက်ခြင်းဖြစ်တာကြောင့်တတော်လုံးပြလဲလဲရောင်ရှိတဲ့အခုံငွေတွေဖုံသွားလေတယ်တရုတ်ကုံတဲ့ခုနှစ်ယောက်ကတော့အချိန်တွေကိုမသိရကြောင့်ပါလို့ရမှန်းမသိပဲရှိနေစဉ်အစိတ်ငွေတွေတင်ကတယောက်ပြီးတယောက်အယုတ်ကျိုးပြလဲကြသွားရမျက်နှာအုပ်ထားတဲ့စာမုံထံတယောက်သာကြံခဲ့လေရော၏အနေငယ်လောက်ကြတော့အဲ့မြာကိုရွာသားချိုရောက်လာကြ၏အလုံးမျက်နှာကိုအဝင်းနဲ့ဖုံထားကြ၏သူတို့တွေကတရုတ်ကုန်တဲ့ဒေသမှာတနတ်တွေဝယ်ယူလာတဲ့ကုန်ပစ္စည်းတွေရွှေငွေနဲ့အခြားသုံးဆောင်ပစ္စည်းအလုံးကိုယူပြီးမှဖက်လိုက်တော်တွင်ကနေပြန်ထွက်သွားကြလေရော၏ကြောက်စရာကောင်းတဲ့ဖက်လိုက်တော်တွင်မှာတော့အသက်ပြောင်နေတဲ့အလောင်းတွေသာကြံခဲ့ရရော၏အချိန်ကမနက်ပိုင်းချင်းဖြစ်တဲ့အရှိတ်ကောင်းမြင်ပြမှာထွက်ပေါ်စားပြုတ်နေတဲ့နေအောင်ကြီးကမြေပြင်ပေါ်ကိုရောက်အောင်ဖျားဆင်းပေးနေပေမဲ့မရောက်နိုင်သေးပေမြို့နေတွေကထူထပ်စွာပိတ်ဆီးနေတာကြောင့်နေအောင်ကြီးကမြေပြင်ကိုမရောက်လာနိုင်သေးခြင်းဖြစ်တယ်။ဒါကြောင့်အေးတက်ကပုံများနေတယ်။အနေငယ်လောက်ကျတော့နေကတဖြည်းဖြည်းမြင့်တက်လာတယ်။တောင်မြင့်ကြီးတွေပေါ်မှာကြော်ကမိုင်းညွန့်နေတဲ့တစ်တော်ကြီးတွေဘောကိုဖျားဆင်းကြလာတယ်။အင်ဂျီတရားဝင်းကျင်ခန့်ရှိရဲ့မိုင်းရင်ရွာကလေးကတော့နေအောင်ကြီးရလာတာကြောင့်နှွေးထွေးမှုတွေရရှိလာတယ်။မိုင်းရင်ရန်ရွာကကူကီချင်းမျိုးတွေနဲ့နောက်ခါတွေပူပေါင်းနေထိုင်တဲ့တောင်ပေါ်ရွာတရားဖြစ်တယ်။အရင်ကဖိုင်ရင်ကော့ရွာလို့ခေါ်ကြရမှာကူကီချင်းနေရောက်လာပြီးနောက်ပိုင်းမှာမိုင်းရင်ရွာလိုပဲပြောင်းလဲခေါ်ကျခြင်းဖြစ်တယ်။အနောက်ရိုးမလိုခေါ်တဲ့နာဂတောင်တန်းတွေပေါ်မှာရှိတဲ့ရွာဖြစ်တယ်။အဲ့ဒီရွာကိုအုပ်ချုပ်နေတဲ့ရွာလူကြီးကကူကီချင်းမျိုးနဲ့ဖြစ်ပေတယ်။နာမည်ကအကီဖုံးဖြစ်ပြီးအသက်60ဝန်းကျင်ရှိနေပြီးဇနီးဖြစ်သူကမော်ရီယန်ဆိုတဲ့ချင်းမျိုးသမီးဖြစ်ကအသက်အရွယ်က50ကျော်လောက်သာရှိသေးတယ်။အကီဖုံးမှာသားသမီး၄ယောက်ရှိတယ်။အကြီးဆုံးသားကကော့ထန်ဖြစ်ပြီး28နှစ်အရွယ်ရှိနေပြီ။တာလက်ကကန်ရင်လိုခေါ်ကအသက်အရွယ်က25နှစ်ခန့်ရှိရဲ့
Now Tami ni awal esy dia. Tami cip cete seliga nasa tau ni juga esybi. Angin cete nakriga atau nasa wenjel laut esy dia. Ni awal selonga. Cina ga tu pare dah mau dulu cete aja cuma laba jai. Seliga mahu makan sesaja tau esybi. Nakriga ini ni dia tu cete. Aki ponga juga ucap ni tu cete aja. Tu ye ni engko juga cima be saloga ni thayne. แต่ก่อนนี้เนี่ยชาวไทยเชื่อใจเชื่อในมิวสามพี่บีแต่ก็บอกว่ามาหน้าเก่าหน้าเก่าว่าเก่าสาเร่ตัวที่เสียพังสวรีอุกาวเนโกสี่ยี่เชยเสวยไทยเอ็มพี่บ้ามาอยากจีเกตเดียวในเอ็มพี่ดาวตีเจโบตัวที่เสียอุกาวเนี่ยเชยเสวยทาตโลตัวมาเลยจีมาเชลียร์เซนเซเรโกสี่ยี่ชาวไทยเลยกูพี่ชาวไทยเนี่ยยังนับได้ไวมาเลยมองจีมองเงโดสี่ยี่เชยเสวยไทยไอ้ลูกต้องสาวนี่ก็อยากจีเกตในเอ็มมาดาเชยเสวยทาเจมพี่บี แต่ถ้าอยากดูอยากทำในบ้านเราเชื่อใจจะไม่ใช่จ้าเบ้เอ็งเลี้ยงยาเรามาเป็นลูกเหยื่อแข็งเช่นชาวเนเธอร์ก็มีแบบอย่างพูดอะไรมีโปรดิชีบีนับเป็นเรื่องที่ไวมาหรอปุ่งเวรียานี่เลยมันมีมวยมามุ่งสู้เรื่องไม่ละยามาต้องอยู่เลยจ้าแรงกับบ้าเลี้ยงยาสาราเรียบจ้ามีตั้งแต่กูเลยสี่ยี่ชาวนาเดย์มีปุ่นเนี่ยมันมีเนียมาเลยอะไรละยานี่ สุดท้ายมาอาตอมจูเร่แลนดูแลนเชเรโกก็ท้าทายอาตัวทั้งหลายเลยแลนดูอะไรมามีอย่างเนี้ยที่เด็กอะไอ้อย่างจะแล้วจะเอาไปในใจที่กันเนี้ยอาจีเคอากีพงเนี่ยมาสีเวชีเอ๋ตาจ้าช่วยดูยาตาเนี่ยจะชาติใส่ดูโชโกบาเพคอทายาจะโชว์เลยอย่างเนี้ยในใจบีก็เปียบมาอากีพงอาทายเนี่ยบีจะรู้เด็กอะเต้นโดเรเนียมาตาทายใจมีบนนวีตะไวมาก็เปียชาติใจเนี่ยตะไวมาหรอ กี่ครั้งเจมี่ชาไทยเขายังอุกาสุยชินีเลยเซนเล่ยังเป็นนี่เขายังมีอุเรมาอันเดียวที่สิ่งนี้เป็นลงสีชาในเลยเขายังอุเรมาใส่ชาเลยว่าสุดแรงเลยมาอันนี้นี่เดฮันเน่อุนักขังกงมีกาซัมซัมนี่ท่าชินีเลยเขายังอุนับิมาชาไทยลงเปิดกระทว่าใส่เอเลียจะทว่าแค่ชีเดว่าบัวไปเนี่ยมารอซาชวีแลบงยูดีกระเซนดีซาเลยโตมาอย่างเรื่องมือหน้าตาเลยเนี่ย นั่นเอาตาโกทูทาวเตยทาเรอันนี้เราพูดซาตาวเดกาเลอเซเนเมชินีใจก็เปียบมาอยู่อารุจิอากิพงอาทายเนบีแต่สุดคู่โกลิลินันเซนซานีฮันชีเอ๋อจุยกาวนิอาจังกูแค่นากาญิงตันนิยาภาษามาเทตาเรซีบากูเลว่าบูรังเมนีเลยเลบิมาสเวทาเรจ้าสเวเนเนปจุโรทาเรเลสเวมาเลญิงตันนิเลยจีเนาะอาจจะไม่ชีเดเจ้าอยู่ประมาณญิงตากาอจุยกาวนิเจมพี่เจ ปีมาประเทศเทมาสีแบกโอทวีทวีสีเพียทาร์เจนี่คุยจะทาร์เรสีดังกูมินิกาจะพอนับพอพอลายามีกงเวเดทวารายก็เปลี่ยนเนี่ยมันมีมวยมาวันไทยในใจลุงเอลิเวเรบาเวช่วยดูยาได้มาหรออากิปองทามาช่วยบอกลาเมสก้าแตงโกตานาสเวนในใจเอเดมาหรอตานี่อาเจเดก็แทนเนี่ยแกรนโนเนียเลปาลาใจสีดังกูจะพอนับพอพอวิยามาอากิปองกาสีดังกูชากาสกาสาบยอย เนเช่นยูนับจูเลียงารุตันนายงานลงกุฏิไปท่าจ้าบีเยี่ยมดีได้เลยมาเนเช่ลาลีปีกันเนี่ยตัวงารุนี่เช่นเดาเนี่ยนากาเจ้านั่นนี่ไปกูลาลมาตีจ้าบีเอ็งสกาจารออาลูกแทมะไม่ที่มาตาแต่เพียงชาดานิกาขัดโจโจปอทวายไลแต่ลอเอ็งเช่นนี่ลาเนี่ยเจ้านั่นนี่บ่มาเนเช่นยูนับจูโรวิ่งเอาลาบีมาสี่เย่ยังเวดีแต่ลาเนเช่นนี่มาเซนเซโตเนตัสยาเก้าเนเช่นนี่มหัมมันอาลงตะปอปาวใจ ทีรอปลุกเราอย่างไรสุราดาพี่ว่าเขาเจ้าสุราดาเดียวเสียท่าแต่งจานในแหลมจอยงั้นว่าแต่งตัวมาได้ยังละอามาจนตัวบ้าวันเนี่ยเป็นโต๊ะมาเมนูชิดเจนี่เนี่ยเราคู่กันจอยแล้วยามาเบ้เก้าเนี่ยอาลองเท่ากันเจ้าสุราดาแต่งงานจอยเลยใจด้วยขณะจารอคีพงามันนี่ไม่มาไทยนี่เลยตาจีพี่ตัวก็แต่งก็ได้ใช้แล้วจีเอก็แต่งงานมันนี่โบราณเนี่ยจะมาสุราดาจะเท่ากันในทางดูพี่บี ตัวเขาในเรียกว่าเอ็นจิเนียร์ตลอดในทางตัวลู่อุยกาเลยจอยเลี้ยงยาไหลก็เถอะไม่รู้ปะก็แต่ใครมุกเอาเนี่ยนั่นเดี๋ยวลู่เล่าย่าไหนมาเลยไอ้ลมีรอก็เถอะขณะจะเอาเส้นสายนี้อาลูสุไลเองเดี๋ยวจอยเนียร์เราหนีไปแล้วดอกล้านไหนมาเลยให้ปะให้ปะสุเรวหาราก้าท่าเกศสุเรได้แบบเช่นเดียวกันเนี่ยลู่เอ็มยาเลยหรือกันเลยเลยเว้ยแต่ใช่หรอปาริสเซนท่าชีดีเลยเจ้าปะ ยี่ปีมาหนีเลยจะน้องไม่สวยสิโอเลยลูลูปีกูนี่ต้องทำไว้ตัวแต่แค่ยี่ปีมาทุกเจ้าในตัวเด็กเชลโลแต่แกลูตัวยาวเลยเนาะเอ็งอาโปก้าวต่อมาวะไอ้กีพงเขาเนี่ยพี่ไอ้ตัวเนี่ยน้าบอมาโรเจน่าตัวในแฮมูยานเน่เสียเล็บปอบาตัวแฮเลชีเอ้
Ain nama orang kipongga, tercari orang mah yang lain, yang kang sah ni gua, luar yang lain ni yang apa lah yang lain mah gua, dia hau cenzi mian ni ni. Tiket orang kipongga, jauh tiket dia luda soya beme, air dia tak kulo gua si mah ojo ni ni, soba dia tak ulo, si mah ojo kuen si tu tak ulai piye ni. Nama sembilan ni letak mereka, nenek mah amu tangguh yang ni, kuki cene mah, adi dengar sendanga, dia tak kani tak polo cewa jai. Nama biar masih orang nak bayar, mimpi orang di dalam itu biar naga, nenek itu, yah itu, tu tangga ni jai. Di dalam naga itu siomi, acer jahpi ang si jen jahpi jai. Kuki cene ka, cene tau nen nyau bay, naga tau nen itu wenyau lareka, mimpi pura mah sekian cabe, acer ni cibi mah wenyau lara jahpi jai. ऐ चंगा करेगा तुरुरे का तुम इतना को काउंसा चेकना ही जावे पिते ना पाय मा तड़ाम मा सोपा त्याने ठाने युहारे ते का ओचो जाए तुरु को डेटा करने का तांबाई सोपा लोको वोगे जाए ऐ डेटा तो वाई मा शुरू तांबाई सोपा आलोगो पाये ये युहामा ने ठाने अकी पंगा सीमा ओचो ले रे ताजा अकी पंगा कोई लाय Betaman dan ukama tu yang sekarang melonsan ye cawe. Akipongga, mimi tidak ada sedangku mision yang sebo depan apa sebuah bima sekarang sebjoi. Nenek mana curi ma, lana kau nari siye. Awei oyang ambik kanan dia lana de, bagui sini dia lana de lebay. Eh sekarang jaro dia kau wenjoi. Lana kau nai no jauh siam lupa kau sang. Lana kau cuit de jitu lau nai tiye ada de lo. Asih lumia jah tiye le tiga bim hau la. Jabe me, tu lo alam na ia kau dulu, lu ia alam ya. Ube demi ne, ni beri ya tau mita kaya, bobi aje ni kau nane. Aki pong sekarang jaro, bosu di samau tengah. Di jor tu semua buane. Juga di jor di dalam ni ya ma, matua labu ni ya, meyak pu ni ya mesti bau. Wen tuan ye, ada si ye ne, jangan cuit lah nane lah, ane yang nyari ni ya itu tiba. Samau tengah jaro, aki pong bawa ye, jor meyak kau semua sah tua jai. ปลุกนิยามอยู่เลยก็แทนเว้นไม่ได้จ้ะจะรออ่ะงาตีอยู่กองเดียร์คอลุ่นแล้วจะอะไรตัวแกเลยปีมาตุโรอ่ะเสพเย็นเนี่ยผลิตดอกเชียร์เนี่ยเอาอุเบกเดียร์เนี่ยขอตัวไปอารมณ์ก็ตั้งใจเจ้เที่ยวปะล่ะตุโรตีตัวเรามาปานนั้นตั้งนั้นต้องสามพิเศษอยู่ช่วยตัวยาตายเนี่ยได้ไหมมีแต่เนี่ยมาพ่อชาแกเลยตั้งนั้นชีวิตเมย์งารู้ว่าตุ้มีตั้งนั้นเราไปเจ้าด่าสุรบลุล่มเลยที่จะต่อเสพมันปูจ้าบ้านเนี่ยยิบยังไงยังไงจ้าเมย
တော်ရမှာဖက်လိုက်တော့လို့ပဲအနေများတဲ့တခြားနေရာလေးအများကြီးရှိသေးရဲ့အဲ့နေရာတွေကငါသိရဲ့ကြည်စံတောင်အများတစ်ချောင်းမှမကုန်ပဲမိစ္ဆာကောင်တွေကိုအဆုလိုက်အပြုံလိုက်တဲ့အောင်ငါလုပ်ပြမယ်ကောင်းတယ်မြေပြအဖွဲတွေရောက်လာရင်မင်းနဲ့တွေ့ပြီးအစီအစဉ်တွေထက်လို့ကြတရားပေါ့ကောင်းပါပြီစာမုံထန်ပြန်ပြောရယ်အဲ့နောက်မှာတော့အကြီးဖုံကမှာစရာရှိရာတွေကိုထပ်မံမှကြပြီးနောက်အစီအစဉ်တွေကိုပြောပြလိုက်တယ်အလုံးပြီးတော့ခောင်းရင်နဲ့အစားတောက်တွေကိုစားတောက်ကြပြီးနောက်မိမိတို့နေရာကိုပြန်ကြဖို့အတိတ်ပြင်ဆင်ကြလေတယ်။အလုံးရဲ့စိတ်ထဲမှာမိမိတို့နေရာဒေသဖြစ်တဲ့တောင်တန်းဒေသတွေရှိရာကိုမျက်နှာပြုံနဲ့ချဲ့တွေရောက်လာပါကဘယ်လိုပဲပုံတိုက်ခိုက်ရမယ်ဆိုတဲ့တွေးတွေကဝင်ရောက်နေပြီးရော။အချိန်ကာလမှာ1900ပြည့်နှစ်နောက်ပိုင်းကာလဖြစ်တယ်။တိုင်ပြည်ချင်းတွေကလည်းဗြိတိသျှနေချဲ့တွေရန်ကြောင်မငြိမ်မသန်းဖြစ်နေတဲ့အချိန်ကာလဖြစ်ပေတယ်။အဲ့ချိန်ကနေမောင်တို့လေယောင်မှာချင်းရွှေမြေအနောက်ဘက်ကမ်းမှာရှိတဲ့ထမတိရွာမှာရောက်နေကြတဲ့အချိန်ဖြစ်ပေတယ်။သူတို့လေးယောက်ကနေမောင်စော်တီငမယောင်နဲ့ကြော်စွာတို့ဖြစ်ကြတယ်။နေမောင်ကအသက်25နှစ်ရွယ်ခန့်သာရှိသေးပြီးကြံ့ခိုင်တောင့်တင်းတဲ့လူရွယ်တယောက်ဖြစ်တယ်။ကြံ့လေးယောက်မှလည်းနေမောင်နဲ့တက်တူရွယ်တူစိတ်တူကိုယ်တူတွေဖြစ်ကြတယ်။နေမောင်ကမြဝကျော်မရဲ့ဒေသမှာမိဖွားကြည်ပြင်ခဲ့သူဖြစ်တယ်။တစ်တော်ကြီးရဲ့အကျွမ်းတဝင်းရှိခဲ့သူလည်းဖြစ်ပေတယ်။ဖခင်ဖြစ်သူဥပရှင်ကတစ်တော်ဝန်ထမ်းတဦးဖြစ်တာကြောင့်ပြင်ဆလူတစ်တော်ပြင်တရေတစ်တော်မိမလကျောင်းတစ်တော်တွေတွင်ကိုနှစ်တော်ကြတဲ့ထိတွားရောက်နေထိုင်ခဲ့ဖူးတာကြောင့်တော်တွေ့ကြုံရှိသူတယောက်ဖြစ်ပေတယ်။နောက်တော့နေမောင်ရမိဘတွေဖြစ်တဲ့ဥပရှင်နဲ့တော်ကျင်မေတို့ကတစ်တော်လုံးမအနာယူပြီးဘိုကလင်းမြို့မှာခြေကြကအေးစစ်စစ်နေထိုင်ခဲ့ကြတယ်။တနေ့တော့သူတို့နေအိမ်ကိုအဲတဲ့တယောက်ရောက်လာတယ်။နေမောင်တို့မိသားစုနဲ့ခင်မင်ရင်းနေတဲ့ဆရာကြီးဥပန်ကောင်ဖြစ်ပေတယ်။ဥပန်ကောင်ရောက်လာတဲ့အခါကောင်းမွန်စွာကျွေးမွေးအိမ်ခံပေးကြ၏ဥပန်ကောင်ကအသက်50ကျော်ရွယ်ခန့်ရှိနေသူဖြစ်ပေမဲ့ကျမ်းမာရေးကောင်းတာကြောင့်တောင်ဝေးတစ်ချောင်းလွဲကြီးတစ်လုံးလွဲကကိုယ်ရထုတ်ကိုသွားလျာယူဆောင်ပြီးစိတ်သွားတိုင်းကိုပါနေရာနဲ့သွာလာနေသူဖြစ်တယ်ဟာအဖအခုဘယ်ရောက်နေရလဲ
ဘယ်လဲလာလဲငါထမတိကိုရောက်နေရတော့ကြပြီထမတိဆိုတော့ကြားဘူးလားစောက်ထီထဲမှာတော့ဖတ်ဘူးတယ်ပါလူကနေကြားသွင်ပြောင်းနိုင်တဲ့လူမျိုးတွေနေရနေရမဟုတ်လားဥပန်ကောင်ကောင်းကြီးပြလိုက်တယ်အဘအဲ့ဒီရောက်မှအသိရှိလို့လားဘာအတွက်သွားနေရလဲငါနဲ့ခင်တဲ့ဒေါ်မင်းစာအဲ့ဒီရောက်မှနေရဲ့ဟင်ဒေါ်မင်းစာဆိုတာဆုံးမကြီးလားပါအနားမှာရှိနေတဲ့စောက်ထီဝင်မေးလိုက်တယ်ဆုံးမတော့မဟုတ်ပါဘူးဒါပေမဲ့သူစီမှာကြားသွင်ပြောင်းနိုင်တဲ့ပညာပြင်အထံစိတ်ဝင်စားစရာကောင်းတဲ့ပညာတွေရှိရဲ့အဲ့ဒီစကားကြတော့အနားမှာရှိနေကြတဲ့နီမောင်သားမကကြော်ကြော်စောတီငမဲအောင်တို့ပါစိတ်ဝင်စားကြလေတယ်မင်းတို့တွေအဲ့ဒီပညာမျိုးတွေမသင်ကျင်ဘူးလားသင်ကျင်တာပေါ့ဖရဲ့ဒါပေမဲ့ဘယ်လိုသင်ရမလဲဒါကလွယ်ပါတယ်ငါနဲ့လိုက်ခဲ့ပြီးသင်ရင်ရနိုင်ပါတယ်အဲ့ဒီစကားကြတော့နီမောင်တက်ပြန်တစ်ချက်ချလိုက်ပြီးမှပြောတယ်အမှန်ပြောရရင်ကျွန်တော်ကငင်းစင်နေရအဲ့လိုထူးဆန်းတဲ့ပညာမျိုးတွေကိုစိတ်ဝင်စားပါတယ်။တင်လဲတင်ချင်တယ်။ဒါပေမဲ့မိမစကားရလိုက်တော့ဥပန်ကောင်ကတချက်ကြည့်ရဲ့။အဖေကအလုပ်ကနားလိုက်ပြီဆိုတော့မိဘတွေကိုကျွန်တော်ပဲလှုပ်ကျွေးနေရတာ။မင်းတို့ဒီမှာအလုပ်လုပ်ရတာကိုအဆင်ပြေရဲ့လား။ချမ်းသာဖို့တော့အသာထား။စားတော့ဖို့အတွက်တောင်အတော်လုပ်ရတယ်ပါရဲ့။ချမ်းသာတယ်ဆိုတာချမ်းသာနိုင်တဲ့နေရာတွေနေမှချမ်းသာမှာပေါ့။တာမန်လူတန်းစားတဲ့အနေများတဲ့နေရာမှာလုပ်နေရင်တော့တာမန်ပဲရမှာပေါ့။အဲ့စကားကိုတော့အာလုံကစေဝင်စားကြရင်အဲ့နောက်မှာတော့ဥပန်ကောင်ကသူ့လက်ထဲမှာအထုပ်ထုပ်ကိုယူကအဝင်းစကိုဖြေးပြလေးတယ်အထုပ်ထဲမှာဝိလက်နေတဲ့ရွှေတုံးရွှေကလေးတွေ့ရတယ်ဟာရွှေတုံးတွေအများကြီးပါလားအဖေဘယ်နေရာနေရခဲ့ရလဲငါခုရောက်နေတဲ့ချင်းနှင်းမြစ်တကြားမှာရွှေတုံးရွှေကလေးတွေကိုမြစ်ချောင်းတွေရဲ့ကမ်းပါတွေမှာရှာရင်တော့ရနိုင်တယ်ဗျာဘလောက်ပေါ်တယ်ဆိုရင်မြစ်ဝကျွန်းပေါ်ဘက်ကလက်ထပြင်းတွေမှာပေါ်နေတဲ့ကနက်လေးပေါ်တယ်လို့မျိုးပေါ်တာအဲ့စကားကြောင့်လူငယ်တွေပြုံးလိုက်ကြရဲ့ကြောက်လို့ချင်းရင်ကြောက်ထွက်တဲ့ဒေသမှာရှာမှရမယ်ရွှေလို့ချင်းရင်ရွှေထွက်တဲ့ဒေသမှာရှာမှရမှာပေါ့ကနက်ထွက်တဲ့လက်ရပြင်ပေါ်မှာတူးရှာနေုံနဲ့တော့ရွှေတွေကြောက်တွေပဲရမှာလဲအဖပြောတာကိုကျွန်တော်တို့စိတ်ဝင်စားပါတယ်မိဘတွေကိုခွင့်တောင်းမင်းအဖပြန်ရင်လိုက်ခဲ့ဖို့အတွက်စီစဉ်ပါမယ်အဖကောင်းတာပေါ့ကွာဒီရွှေတော့ရွှေကလေးကမင်းတို့အတွက်ငါယူလာခဲ့တာခွဲဝေပြီးယူကြပေါ့အဲ့လိုပြောဆိုပြီးပြတာကြောင့်မိမောင်တို့လေးယောက်လည်းဝမ်းမြောက်ဝမ်းသာနဲ့ခွဲဝေอยู่ကြ誒အဲ့လိုနဲ့ဥပန်ကောင်ပြန်တဲ့အခါမိမောင်စော်တီငမဲအောင်တော်စားတို့လေးယောက်စလုံးလိုက်လာကြ誒ပထမရွေချက်ကတော့ချမ်းသာကျန်တာကြောင့်ရွှေနဲ့ကြောင်မြေနားလေးရှာပွေဖို့လိုက်ခဲ့ကြခြင်းဖြစ်တယ်။လက်ရောက်တော့မှဥပန်ကောင်ကပြော誒ငါမင်းတို့လာခေါ်တာရွှေရှာဖို့အလုပ်တစ်ခုတည်းကြောင်တော့မဟုတ်ဘူး။အခုငါတို့တိုင်းပြည်ကိုတိုင်းတစ်ပါးသားတွေကမတရားသိမ့်ပိုက်ထားတာကိုသိကြရမဟုတ်လား။ဟုတ်ကဲ့သိပါရဲ့ပါဒီနယ်ချဲ့တွေကိုဖြစ်တဲ့နေနဲ့တိုက်ထုတ်ပြရမယ်။ဒီလိုတိုက်တဲ့အခါမင်းတို့လိုလူငယ်လူရွယ်တွေရဲ့အားတွေအများကြီးလိုတယ်။ဟိုရောက်တော့ရွှေလဲရှာတင်ရမပညာကြီးလဲမင်းတို့လေးယောက်တင်ယူကြရမယ်။ကောင်းပါပြီပါ။ကျွန်တော်တို့ကလည်းဝါသနာပါတော့တင်ပါမယ်။ဥပန်ကောင်ကျေနပ်စွာနဲ့ကောင်းကျိုင်းပြလိုက်တယ်။နောက်တော့ဥပန်ကောင်ကနေမောင်တို့ကိုသူ့နေရဲ့ထမတ်တီရွာကိုခေါ်သွားလေတယ်။ထမတ်တီကချင်းနှင်းမြစ်အထက်ပိုင်းမှာရှိတဲ့လူသိများတဲ့ရွာတရွာဖြစ်တယ်။အခုတော့မြို့ငယ်တည်းများစီကားနေတဲ့ထမတိရွာမှာလွန်ခဲ့တဲ့နှစ်ပေါင်း100ကျော်လောက်ကတာမန်ရွာတရွာသားဖြစ်တယ်။အနောက်ဘက်မှာနာဂတောင်တန်းတွေရှိပြီးမဝင်လာတာကြောင့်နာဂမျိုးနွယ်ချိုးလာရောက်နေထိုင်ကြ၏။ထမတိကိုထမန်းမျိုးနွယ်စုတွေကစတင်တည်ထောင်ကနေခဲ့ကြတယ်လို့လည်းပြောကြ၏။အဲ့ဒီရွာကိုထမန်းမျိုးနွယ်ဖြစ်တဲ့ဒေါ်မင်းရီဆိုတဲ့အမျိုးသမီးကြီးတဦးကစီမံအုပ်ချုပ်ကနေထိုင်ခဲ့တယ်။ဒေါ်မင်းရီကိုတရွာလုံးကကြောက်ရွံ့ကြ၏။ဒေါ်မင်းရီကလူကနေကြားသွင်းပြောင်းနိုင်တဲ့ပညာ၊ကြားစိတ်ကြားမှန်သွင်းပြီးကားကောင်ဖမ်းဆီးနိုင်တဲ့ပညာတွေကိုသင်ကြားပေးတယ်။လူကနေကြားသွင်းပြောင်းလဲနိုင်သူကိုမန်ကြားဓမ္မမုတ်တမန်ကြားလို့ခေါ်ကြတယ်။မန်ကြားဆိုတဲ့ခေါ်ဝေါ်ထက်တမန်ကြားဆိုတဲ့ခေါ်ဝေါ်ကလူတီပိုများလာ၏။အဲ့ဒီပညာကိုတက်ကြွသူကကြားစိတ်ကြားမှန်သွင်းပြီးကားကောင်ကိုဖမ်းဆီးတက်ဖြတ်ရမှာနဲ့လူအသွင်ကနေကြားသွင်းပြောင်းလဲတာပြုလုပ်ပြီးသားကောင်နဲ့ရန်သူတွေကိုတိုက်ခိုက်ခြင်းပြုလုပ်ကြ၏တခါက homeless ဘက်မှာအမဲပြဖို့ထွက်လာတဲ့မျက်နှာဖြိုးရေးပိုင်တဦးမှာနောက်လိုက်နောက်ပါမုတ်ဆိုးတွေနဲ့ထမတိတော်ဘက်ကိုရောက်လာကြ၏တော်ရဲရောက်တော့ထမန်းသားတကောင်ရဲ့တိုက်ခိုက်မှုကြောင့်လူချို့တွေကတချို့ဒဏ်ရာရကြလေတယ်နောက်တော့တနက်နဲ့ဝမ်းပြေရာထိမှန်သွားတာကြောင့်တော်ရဲပြန်ဝင်ပြေးသွား၏ဒါကြောင့်လိုက်လံရှာဖွေကြရာတနေ့ရောက်တော့ခန္ဓာကိုယ်တစ်ပိုင်းကလူတစ်ပိုင်းကကြားသွင်နေပဲရှိနေသေးကအသက်ပြောက်ဆုံးနေတဲ့တမန်ကြားတကောင်ကိုခြုံနေနောက်မှာပြန်တွေ့ရတာကြောင့်အလွန်အံ့ဩကြရလေတယ်။မျက်နှာဖြူရေးပိုင်ကတော့အဲ့ဒီအကြောင်းကိုမှတ်တမ်းတင်ထားခဲ့တယ်။ဒါကထူးဆန်းတဲ့တမန်ကြားနဲ့ပတ်သက်တဲ့အကြောင်းအရာတချို့ဖြစ်ပေရော
နေမောင်တို့လေရမှာဥပန်ကောင်းတဲ့ဒူလိုက်လာခဲ့ကြပြီးထမတ်တီရွာကိုရောက်ခဲ့ကြတာကတနေ့ကျော်လောက်အချိန်ကြာခဲ့ပြီ။အရင်ကထမတ်တီရွာမှာအခုမြောင်မောင်အချိန်ကလာမျိုးမဟုတ်ပဲတာမန်စခန်းထောက်ရွာတရွာချင်းနေမျိုးလာတာရှိရဲ့။အဲ့ဒီရွာရောက်တော့ဥပန်ကောင်းကသူနေတဲ့နေရာမှာပဲနေမောင်တို့ကိုထားကတင်းစရာရှိရဲ့ပညာတွေကိုတင်ယူစေရဲ့။အဲ့ဒီရွာမှာဥပန်ကောင်းနဲ့ခင်မင်းရင်းနေတဲ့တိုင
ထက်တဲ့ပညာရည်ဖြင့်လေးမြပြတဲ့အတက်ပညာတွေကိုပါသင်ယူကြရ၏ကြောစာဆော့တီနဲ့ငမယောင်တို့ကသူတို့ဝါသနာပါတဲ့တက်ခိုက်မှုပညာဂျာလန်တုံးစားတဲ့လက်နက်တွေနဲ့တက်ခိုက်တဲ့ပညာတွေကိုသင်ယူတယ်နေမောင်ကတော့ငယ်ရွယ်စဉ်ကလေးကလေးမြပြတဲ့အတက်ပညာကိုဝါသနာပါသူဖြစ်တာကြောင့်အဲ့ပညာကိုပဲဦးစားပေးကသင်ယူလေတယ်တနေ့ကြော်လောင်ကြတဲ့အခါတက်ခတ်မှုပညာတွေဖြင့်မိမိတို့အသုံးပြုတဲ့လက်နက်တွေကိုကျွမ်းကျင်စွာအသုံးပြုနိုင်တဲ့အခြေအနေကိုရောက်ခဲ့ကြ၏။နေမောင်ဆိုရင်ညတကန့်ကွာဝေးမှရှိတဲ့ပြက်မှတ်ကိုထိမှန်အောင်ပြနိုင်သလိုညတံကိုတစ်ဖြောင်းနဲ့ပြစ်တာ၊ကြွေဝိုက်ပြီးပြစ်တာ၊တစ်ပင်ကွဲမှရောက်နေတဲ့ရန်သူကိုညချက်နှစ်ဆင့်ခန့်ကပြစ်နိုင်တာစားတဲ့လေးနဲ့များအသုံးပြုတဲ့ပညာတွေကိုအထူးတက်မြောက်ခဲ့၏။သူအသုံးပြုတဲ့လေးနဲ့များတယ်မှလည်းစိတ်တိုင်းကြပြုလုပ်ထားခြင်းဖြစ်တာကြောင့်အတော်လေးအားကိုးလောက်တယ်လေးကန်ခတ်အားဘလောက်ကောင်းတယ်လဲဆိုရင်ဒုတဲ့ကြီးရဲ့ပြင်ချက်ကြီးတွေကိုတော့ဖော်ဝင်နိုင်တယ်။ဒီမောင်ကသူ့အသုံးပြုတဲ့မျှရန်ထိတ်မှပါလွားတဲ့တန်ချွန်တွေတက်ထားရာအာကိုရတဲ့လက်နက်ဖြင့်အသုံးပြုနိုင်တယ်။ဆရာကြီးဦးဆိုင်လုံကရှက်လူမျိုးတဦးဖြစ်ပြီးတိုင်းပညာကိုအထူးကျွမ်းကျင်သူဖြစ်ပေတယ်။လေးမြအသုံးပြုတဲ့ပညာကိုလည်းတက်ကြွနေ။ဥပန်ကောင်လာရောက်အနံ့ပေးတဲ့ဒီမောင်တို့ကိုလည်းအလွန်ခင်မင်းသားကြောင့်လိုအပ်တဲ့ပညာတွေကိုသင်ကြားပြသပေးတယ်။လူချင်းတို့ရင်တက်ခိုက်မှုကောင်းတဲ့သူကသာတယ်တက်ခိုက်မှုကောင်းတာချင်းတို့ရင်တတိရှိတဲ့သူလင်မြန်တဲ့သူကအသာရနိုင်တယ်ဟုတ်ကဲ့ဆရာကြီးပညာဆိုတာလေးလာသင်ယူရတဲ့အရာပဲပြည့်စုံတယ်လို့တော့မရှိဘူးဒါကြောင့်အချိန်ရတိုင်းလေ့ကျင့်သင်ကြားမှုတွေပြုလုပ်ပေးကြပါအဲ့လိုမှကြတာကြောင့်သင်ကြားပေးခဲ့တဲ့ပညာတွေကိုအထက်ထက်အခါကလေ့ကျင့်မှုတွေပြုလုပ်ကြရင်အဲ့လိုသင်ကြားရင်လည်းနောက်ကတောင်တန်းနေရှိတဲ့နေရာပတ်နဲ့ရှင်ရွေးမြင့်အထက်ပိုင်းရှိတဲ့မြစ်ဝမ်းဒေသတွေကိုတွားရောက်ကရွှေနဲ့ကြောက်ရှာတဲ့အလုပ်တွေကိုလည်းလုပ်ကြလေတယ်။နာဂတောင်နဲ့နေပတ်မှာတော့သဘာဝတိုင်းရှိနေတဲ့ရွှေတုံးရွှေခဲတွေနဲ့ကြောက်စိန်တုံးတွေရနိုင်တယ်။ရှင်ရွေးမြင့်အထက်ပိုင်းချောင်းကံပါတွေမှာတော့ရွှေတုံးရွှေခဲတွေရှာဖွေတွေ့နိုင်ကြတယ်။ဒီမောင်တို့ကရှာဖွေရရှိတဲ့ရွှေနဲ့ကြောက်တွေကိုမရောမဲစုဆောင်းထားကြတယ်။နေရဒေသပြန်ရောက်ပါကအရင်နေပြုလုပ်ဖို့ရမည်ဖြစ်တာကြောင့်လည်းဝမ်းသာနေကြတယ်။အဲ့နေရာကိုခေါ်လာပေးခဲ့တဲ့ဥပန်ကောင်းကိုလည်းအလွန်ကျေးဇူးတင်နေကြ၏တနေ့တော့ခရီးထွက်ဖို့မရှိတာကြောင့်နားနေစဉ်ဥပန်ကောင်းကပြော၏မင်းတို့လေရဒီရောက်ကလေးကတိုက်ခိုက်မှုပညာလေးမြောက်အတက်ပညာတွေသင်ယူခဲ့ကြတာအတော်လေးခီးပောက်ခဲ့ကြပြီမဟုတ်လားအတော်လေးသင်ပြီးပါပြီအဖအေးဒီပညာတွေသင်ခိုင်းတာတခြားတော့မဟုတ်ဘူးမကြခင်အသုံးချဖို့ရှိရဲ့ဘယ်နေရာမှာအသုံးချမှာလဲဗျနေချက်တွေတိုက်ခိုက်တဲ့နေရာမှာအသုံးချရမှာပေါ့အခုသူတို့ဟာမြေပြန့်ဟာမြို့ရွာတွေကိုတိမ့်ပိုက်ထားပြီးတော့တောင်တန်းဒေသတွေထိတိမ့်ပိုက်ဖို့အခုခြေလှမ်းပြင်နေကြပြီဒီလိုတော့ဘယ်ခံမလဲပြန်တက်ရမှာပေါ့ကြော်စွာပြောရာကြံသုံးယောက်မှလည်းသဘောတူကြတာကြောင့်ကောင်းကြီးပြရဲ့မကြခင်မှာမင်းတို့တင်ယူထားတဲ့ပညာတွေကိုအသုံးချခွင့်ရတော့မယ်ထင်ပါရဲ့ကောင်းတာပေါ့ပါရာဒါဆိုတာမသုံးမဲထားရင်အသွားတုံးနေကြောက်တုံးနဲ့ပွတ်သွေးပေးမှအသွားထားမှာပေါ့တိုက်ခတ်ရင်ပညာတွေတင်ထားပြီးဒီတိုင်းနေမဲစားအကျိုးရှိရနေရာတွေမှာအသုံးချရင်တော့ပိုကောင်းတာပေါ့ဒီမောင်ပြောလိုက်တော့ဥပန်ကောင်ကကျေနပ်တယ်မူရနဲ့ကောင်းတချမ်းညှိပြရင်ပြီးတော့မှဆက်ပြောရင်နောက်ပြီးမင်းတို့လေးရောက်ထပ်ပြီးသင်ယူရအောင်မယ်ပညာရှိသေးရဲ့ဘလို့ပညာမျိုးလဲပါထူးထူးဆန်းဆန်းပညာမျိုးပါပဲဟိုရောက်တော့သိရစေမပေါ့ကဲသွားကြရအောင်အဲ့လိုပြောပြီးထမတိရွာရဲ့အစွန်ဘက်တနေရာမှာရှိတဲ့အင်ကြီးတအိမ်ရှိရာကိုခေါ်သွားရင်အဲ့ဒီအင်ကြီးကတော်မင်းစာနေထိုင်တဲ့အိမ်ဖြစ်တယ်တပင်ကြီးတွေအုံမထားတဲ့ခြံဝင်းတွေမှာရည်နံကြီးတွေအထက်ထက်တုတ်ထားတာကြောင့်အမေရောင်ဖြစ်နေတဲ့ရှေးခေတ်လက်ရာနဲ့ဆောက်ထားတဲ့အင်ကြီးတလုံးဖြစ်တယ်။အဲဒီအင်ကြီးမှာဒေါ်မင်းစာနေတယ်။ဒေါ်မင်းစာကအသက်60ကျော်ရွယ်ကန်းရှိနေပြီးအရင်ကထမန်းမျိုးနွယ်ရဲ့ကောင်းဆောင်ဖြစ်ခဲ့တဲ့ဒေါ်မင်းရဲ့အဆက်အနွယ်တဦးဖြစ်တယ်။အဲဒီအင်ကြီးမှာဒေါ်မင်းစာတယောက်တည်းနေထိုင်တာတော့မဟုတ်ပဲတခြားနှစ်ယောက်လည်းရှိသေးတယ်။တယောက်ကမောင်ဖြစ်သူစာလာကြီးဖြစ်ပြီးသူကအသက်50ကျော်ရွယ်ကန်းရှိရဲ့နောက်တယောက်ကတော့ဖိုးပန်းခဆိုသူဖြစ်ကအသက်အရွယ်က60ဝန်းကျင်ခန့်ရှိပြီးအခိုင်းအစီဖြစ်နေခေါ်ထားခဲ့တာကနှစ်တော်ကြာပြီဖြစ်တာကြောင့်ဆွေမျိုးနဲ့မချားဖြစ်နေတဲ့အစေပါတအုပ်ဖြစ်ပေတယ်။တည့်ရမှာတော့ဒေါ်မင်းစာနေတဲ့အိမ်ကိုလူငါရောက်ရောက်လာ။ဒ
တော်မင်းစာနဲ့တိကျန်ခင်မင်းနဲ့ဥပန်ကောင်းတဲ့သူလူရွယ်လေးယောက်ပါလာကြ誒အဲ့အိမ်ရောက်တော့တော်မင်းစာကနေရာထိုင်ခင်းနေပေးကအကျိုးကြောင့်မေး誒ဘာကိစ္စရှိလို့ရောက်လာတာလဲဆရာကြီးသူတို့လေးယောက်ကကြောက်ရွံ့တူသားတွေပါပဲမကြခင်ကမှနေဘက်ကနေတောက်ခေါ်လာခဲ့ရာတော်မင်းစာကမင်းမွေးမှာထိုင်နေကြတယ်နေမောင်တို့လေးယောက်ကိုအကဲခတ်တယ်လို့တစ်ချက်ကြည့်ပြီးမှကောင်းတစ်ချက်ညှိပြ誒အခုလာတာတခြားတော
ချက်နဲ့တင်စီတင်နေဆိုတာကိုအရင်ပြောပြပေးပါလားဆရာကြီး။ကျောက်တော်တိုင်းမီကိုတိုင်းတစ်ပါးနေချဲမျက်နှာဖြူတွေကမတရားသိမ့်ပိုက်ထားကြတယ်။အခုတောင်နဲ့နေထီလာရောက်တိုက်ခိုက်ဖို့ပြင်ဆင်နေကြတယ်။ဒါကြောင့်နေချဲတွေကိုတိုက်ခတ်တဲ့နေရာမှာတာမန်တိုက်ခတ်တဲ့အတက်ပညာတွေဖြင့်လျှော့ဝဆန်းတဲတဲ့ဒီပညာတွေနဲ့ပါအသုံးချပြီးတိုက်ခိုက်ချင်လို့ပါ။ကောင်းနေပြည့်ချက်ပါပဲ။ဒါပေမဲ့ပညာသင်တော့မယ်ဆိုရင်တစ္ဆာတော့ဆိုရမယ်။မင်းတို့လေရောတစ္ဆာစုံနိုင်ပါမလားစုပါမယ်ဖွာနေမပြန်ပြောလိုက်တယ်နောက်တော့ဒေါ်မင်းစာအနည်းငယ်ကြောင်းအောင်စဉ်းစားနေပြီးမှပြောလေတယ်ကောင်းပါပြီသူတို့ပညာသင်ပေးပါမယ်စိတ်ချလက်ချသာထားခဲ့ပါဆရာကြီးအဲဒီကဥပန်ကောင်းလဲပြန်သွားလေတယ်ပြီးမှဒေါ်မင်းစာကဇာလာဟိနဲ့ဖိုးပန်းခါရုံနှစ်ယောက်ကိုခေါ်ကနေမတို့ကိုအန်နန်းနေသူတို့လေရောကိုလက်တထောင်ခုရှိရနေရခေါ်သွားပြီးတင့်တော်တဲ့ပညာတွေသင်ပေးလိုက်ပါကောင်းပါပြီမတော်ခင်စားတော့ဆရာနဲ့အတုံးဆောင်ပစ္စည်းတွေလည်းတပါးလေးယူသွားဖို့မမေ့နဲ့နောက်ပြီးဒေါ်မင်းစာအနည်းငယ်စဉ်းစားနေတော့ပြီးမှအဆက်ပြောတယ်ချမတ်နဲ့တင်ကန်းရောက်ရင်ပူဇော်တဲ့နယ်ကိစ္စတွေကိုလည်းမမေ့မလျော်ဝင်ရောက်ပူဇော်ခဲ့ကြကောင်းပါပြီဇာလာကြီးနဲ့ဖိုးပန်းခါတို့ကဦးကောင်းညွတ်ကအယုတ်သေးပေးလိုက်ကြတယ်မင်းတို့လေယောက်ကသူတို့ခေါ်တဲ့နောက်ကိုလိုက်သားကြပြီးတော့ကိုယ့်ဘက်ကသစ္စာမပြတ်ရင်မင်းတို့အတွက်ဘလို့အနေရနေမှမတွေ့စေရဘူးကောင်းပါပြီဖွာအဲ့လိုပြောဆိုကနေပေါင်းတို့လျောက်ကဒေါ်မင်းစာကိုရိုသေစွာကြော်လိုက်ကြ၏နောက်တော့ဘေးချိန်တော့မှာကိုမေးမြန်ပြီးလိုအပ်တဲ့သုံးဆောင်ပစ္စည်းတွေယူဖို့ပြန်ခဲကြ၏နေမောင်ပါဝင်လျောက်စလုံးကတော့သူတို့ဘွားတစ်လျှောက်မှာတစ်ချိန်တစ်ခါမှမတွေ့ကြုံခဲ့ဖူးသေးတဲ့အတွေ့အကြုံတစ်တည်းနဲ့တွေ့ကြုံရတော့မှဖြစ်တာကြောင့်စိတ်လုံးရှားနေကြပြီရော။ထမှန်တည်းရအနောက်ဘက်တစ်ကြောင်မှာမြက်မှလာတဲ့နာဂတောင်တန်းကြီးရဲ့ရှိရဲ့တချို့နေရာတွေမှာနာဂတွေနေထိုင်ကြတဲ့ရွာကြီးရွာငယ်တွေရှိပေမဲ့မြေပြတ်နဲ့နေတဲ့တောင်ကျေတဝိုင်းမှာတော့ရွာမရှိပေ။အရင်ကအဲ့ဒီတောင်ကျေတဝိုင်းမှာစန့်ကျင်လာတဲ့နေရာတွေရှိပြီးအကြောင်းကြီးငယ်မရှိပါကအသွားလာမလုံရဲကြပေ။ဘာဖြစ်လို့လဲဆိုတော့ထမန်းလူမျိုးတွေအသုံးပြုကြတဲ့ထမန်းနဲ့တင်ကြိုင်ရှိရာကြောင့်ဖြစ်တယ်။ထမန်းလူမျိုးတွေကတမန်ယောဂာနဲ့တေဆုံမှာကရွာနဲ့နေတဲ့တင်ကြိုင်မှာတချို့ပြီးတကယ်လို့ကြားသွင်ပြောင်းလဲနေစဉ်တမန်ကြားဘွားနဲ့တေဆုံမှာကလူသူမသိအောင်လျှော့ဝှက်တင်ချိုင်ကိုပို့ဆောင်ထားကြ၏အဲ့နေရာကတောင်တနေရာမှာရှိတဲ့ကြောက်ကူတကူတွင်မှာဖြစ်တယ်အဲ့နေရာတစ်ဝိုက်ကိုတခြားသူတွေရောက်လာပါကမှနေတတ်ကြပြီတကယ်လို့ရောက်လာရင်လဲကြောက်စရာကောင်းတဲ့ဘေးအန္တရာယ်မျိုးနဲ့အသက်သေးကြရတယ်အများအပြားတော့ကြောက်အန္တရာယ်နဲ့တွေ့ကသေဆုံးကြရခြင်းဖြစ်တယ်ဒါကြောင့်ဒေသခံတွေကအဲ့လိုနေရာတွေကိုအရေးကြောင်ကိစ္စကြီးငယ်မရှိပါဘဲနဲ့မသွားလာရဲကြပြီနောက်တနေ့မနက်စောစောချိန်ရောက်တော့နေမောင်တို့လေးယောက်ဒေါ်မင်းစာနေအင်ကိုရောက်လာကြ၏လေးယောက်စလုံးအနဲ့ရောင်အင်ဂျင်ပေါင်းမီတွေကိုဝတ်ဆင်လာကဓာတ်တလက်စီနဲ့ရေဘူးရိတ်ခါချိုထည့်ထားတဲ့အိတ်တွေကိုလွှဲလာကြ၏အဲ့ဒီအင်ရောက်တော့ဒေါ်မင်းစာတို့၃ယောက်ကိုအစင်းနေတွေ့ရတယ်အိမ်နဲ့ရောက်တော့ဒေါ်မင်းစာကပြောတယ်ဆရာကြီးကဘန်ကောင်ကငါ့ရဲ့မိတ်ဆွေပဲသူကလူကောင်းတရားဖြစ်ပြီးတစ္ဆာလည်းရှိရဲ့ဒါကြောင့်ဒီပညာတွေကိုသင်ပေးဖို့လာပြောတော့ငါလက်ခံခဲ့ရပဲကျွန်တော်တို့အခုလိုလက်ခံပေးရကျေးဇူးတင်ပါတယ်ဖွာ။ကောင်းပြီ။မတော်ခင်မင်းတို့အားလုံးတစ္ဆာဆိုကြရမယ်။အဲ့လိုပြောပြီးအိမ်လေးတနေရာမှာရှိတဲ့ကြားနဲ့ရုပ်ထုကြီးရှိရာကိုခေါ်သွားလေတယ်။အခန်းထဲမှာမီးအောင်မရှိရာကြောင်မောင်းနေတယ်။ကြားရုပ်ထုကြီးကထုလုပ်ထားတာလက်ရာမြောက်လာတာကြောင့်တကယ်ကြားတကောင်နဲ့အတော်လေးဒူလာတယ်။မိမောင်စိတ်ထဲမှာအသက်မရှိတော့တဲ့ကြားနဲ့တကောင်ကိုပုံစံမပြတ်ပြုလုပ်ထားတယ်လို့တောင်ထင်နေမိရဲ့။နောက်တော့ဒေါ်မင်းစာကရှေ့မှာချထားတဲ့ကြေးဖလားတွေမှာရေကိုလေးခွက်ခက်ယူကပေးရာကြောင်းယူထားလိုက်တယ်။ဒီပညာကိုသင်ယူပြီးနောက်ဘသူမှမသိအောင်ပြုတ်ဝက်စွာထွားပါမည်။တိုင်တယ်ပေးရာကြောင်းလိုက်ဆိုကြရယ်။မိမိကိုဒုက္ခမပေးသူတွေကိုဒီပညာသုံးပြီးနှိပ်စက်ခြင်းမပြုပါ။လိုက်ဆိုရယ်။မိမိကိုနှိပ်စက်သူဘေးအန္တရာယ်နဲ့တွေ့မှသာဒီပညာကိုအသုံးပြုပြီးတိုက်ခိုက်တက်ဖြတ်ပါမည်။ကြားဖို့တော့၎င်းထမန်းမျိုးနယ်ကို၎င်းဒီပညာအသုံးပြုပြီးတိုက်ခိုက်တက်ဖြတ်ခြင်းမပြုပါလို့တစ္ဆာဆိုပါမည်။နေမောင်တို့တွင်တစ္ဆာလိုက်ဆိုကြရ၏။အထူးကအနေနဲ့ဒီပညာကိုတစ္ဆာရှိဖို့ပဲ။တစ္ဆာမပြတ်ဖို့တတိထားပါ။
တကယ်လို့တစ္ဆာပြက်ခဲ့ရင်ဘေးအန္တရာယ်နဲ့တွေ့ရလိမ့်မယ်။ကဲကဲတစ္ဆာရီတောက်ကြ။အဲ့လိုပြောတာကြောင့်လက်ထံမှာကင်ထားတဲ့တစ္ဆာရီကိုမော်တော်လိုက်ကြလေတယ်။ပြီးတော့မှဒေါ်မင်းစာကိုကတော့ကအဲ့ဒီအိမ်မှာထွက်ခဲ့ကြရင်အချင်းကမနေ့ပိုင်းချင်းကြော်စားပြူလာကြပြီ။နေမောင်နှင်းဖွဲ့ရင်ရှိနေတဲ့အကြောင်းနေရောင်ခြည်ကိုမမြင်ရသေးပေ။အိမ်နောက်ဘက်မှာထွက်ကရွာပြင်ထွက်လာကလေးကလူသွားလူလာမတွေ့ရသလောက်ရှင်းနေတယ်။ဥတီသွားနေတဲ့ခီကသမတိရွာအနာဘန်နာဂတောင်တန်းရှိရဲ့နေရာဘက်စီမဖြစ်တယ်။နေမကွဲသေးတာနဲ့အနောက်ဘက်တကြောမှာတဲတန်းလျက်ရှိနေကြတဲ့နာဂတောင်တန်းကြီးတွေကိုရေးရေးလောက်သာလှမ်းမြင်နေရတယ်။ထမန်းလူမျိုးတွေတမန်းချဘွားနဲ့အသက်သေးဆုံးမှာကမြေဝတ်စွာတည်ယူသွားပြီးအဲ့တောင်တန်းတနေရာမှာတကြောကြပြီးရာအခုမိမောင်တို့သွားရမယ့်နေရာကအဲ့နေရာဖြစ်ဟန်ရှိရဲ့။ဇာနာဟီနဲ့ဖိုးပန်းခါတို့ကရှေ့မှာလမ်းပြကခေါ်ဆောင်သွားကြရဲ့။နေရောင်စလုံးကသူတို့တောင်ဝင်သူတို့လုံနေတဲ့သဘောနဲ့စကားမပြောဘဲတွားနေကြခြင်းဖြစ်ရာမိမောင်တို့တွေမှလည်းနောက်မှအသက်မထွက်ဘဲလိုက်သွားကြရဲ့အဲ့လိုနဲ့နေ့လယ်ဘက်ရောက်တော့တောင်ချေတနေရာကိုရောက်သွားကအဲ့နေရာရောက်တော့မှဇာလိုင်းတို့နှစ်ယောက်ကရက်လိုက်ကြရဲ့ဒီတောင်ကတခြားမဟုတ်ဘူးငါတို့ထမန်းမျိုးနယ်တမန်ကြဘွားနဲ့ဘဝမပြောင်းခင်အသက်တင်ရင်လာရောက်မြုပ်နိုင်တဲ့တင်းကြိုင်းကိုရှိရနေရပဲဇာလိုင်းပြောတော့မိမောင်ကောင်းကြီးပြလိုက်တယ်ဒီနေရာကိုဘယ်သူမှအကြောင်းမရှိပဲလာခွင့်မရှိဘူးတကယ်လို့လာရင်လည်းအသက်ရှင်ရနေပြန်မထွက်နိုင်ဘူးလေးယောက်စလုံးစိတ်ဝင်စားကြရင်မင်းတို့လေးယောက်ကတော့အမကြီးကတစ္ဆာကြီးတိုက်ပြီးပြီဖြစ်လို့ငါတို့လူဖြစ်သွားပြီဒါကြောင့်ဘလို့အနေရဲမှမရှိစေရပါဘူးအဲ့လိုပြောတော့မှစိတ်သက်သာရာရသွားကြရင်တောင်ချေတဝိုက်မှာရှိရဲတစ်တော်ကြီးတွေကမှိုင်းညိုနေလျက်ရှိရဲ့ဒီတောင်ကိုနတ်တထောင်ကူတောင်လို့ခေါ်ကြရဲ့ဟိုဘက်ကကဝေတထောင်ကူတောင်လို့ခေါ်ရဲ့ဇာလာဟီကသူတို့ရောက်နေတဲ့တောင်နမဲကိုပြောပြရင်းနဲ့ရှင်တွဲနေတဲ့တောင်နမဲကိုပါပြောပြရင်အဲ့အချိန်မှာပဲတော်တွေမှကြာဟင်တန်ချိုးကြရဲငါတို့အချက်ပေးနေပြီတောင်မော်တက်ကြရအောင်အဲ့လိုပြောပြီးတောင်မော်တက်ကြရဲတောင်ကကြောက်တောင်မျိုးစားဖြစ်ပြီးပေ3000ကျော်လောက်အမြင့်ရှိရဲတဘာဝတိုင်းရှိနေတဲ့တစ်တော်ကြီးတွေကမူလပကတိအခြေအနေတိုင်းရှိနေရကြောင့်မှိုင်းညိုလျက်ရှိနေကြရဲတောင်ပေါ်တက်ရမှာရှေးရင်ကအသုံးပြုခဲ့မှုတဲ့လူသားလမ်းလေးတွေရှိရဲအတူပါချရာမှာအသုံးပြုတဲ့လမ်းတွေဖြစ်ပေတယ်။အချိန်ကနေ့လယ်ပိုင်းကြော်လာပြီးဖြစ်ပေမဲ့နေရောင်ခြည်ကိုမမြင်ရပဲမှိုင်းညိုနေတယ်။တောင်တက်လမ်းတစ်လျှောက်မှာတော့ဘလို့နောက်ဆက်အနေရမှလည်းမတွေ့ကြရပဲ။တောင်တထောင်လုံးကကြောက်စရာကောင်းလောက်အောင်တိတ်ဆိတ်ငြိမ်သက်နေတယ်။နေ့လယ်ပိုင်းချိန်ကျော်တော့တောင်ထိပ်ပေါ်ရောက်သွားကြရင်အိမ်ညာရောက်တော့ကူပေါင်းတစ်ပေါက်ကိုတွေ့ကြရရဲ့။ဒါနတ်တထောင်ကူပဲ။ဘာကြောင့်နတ်တထောင်ကူလို့ခေါ်ကြတာလဲ။အထက်မှာရှေးကလေးကနေရုပ်ထုမျိုးစုံအများကြီးရှိရဲ့ညီမောင်မီတော့ဆာလာဟီကပြန်ပြောပြရင်သူတို့ကူပါဝါရောက်တော့ဂူအတွင်းမှာကြာဟင်တန်ချိုပေါ်ထွက်လာရင်အနေငယ်လောက်ကြတော့ဂူထဲကနေလူကြီးတယောက်ထွက်လာရင်တကူလုံးအဝိမေကြီးခြုံထားပြီးလက်ထဲမှာတောင်ဝေးတစ်ချောင်းခြင်ထားရင်ဆာလာဟီဘာအတွက်လာတာလဲမတန်လာပို့တာလားမဟုတ်ပါဘူးသူတို့လာပို့တာပါဘာအတွက်လဲပညာသင်ပေးဖို့ပါတစ္ဆာရေတိုက်ခဲ့ပြီးပြီလားပြီးပါပြီအဲ့လိုပြောတော့မျက်စိမိတ်ကငြိမ်သက်နေတယ်။ခဏလောက်ကြာတော့မှခေါင်းငြိမ်ပြရဲ့။ဝင်သွားပြီရော့။အဲ့လိုပြောတော့မှလက်တထောင်ကူတွင်းကိုဝင်ခွင့်ရကြလေနဲ့။ကူတွင်းရောက်တော့ညီမောင်ကလေးတန်တူတူနဲ့မေးလိုက်တယ်။ "तू ကဘယ်သူလဲဗ?""ချမန်းနိုင်တင်းငိုင်းဆောင်ကြီးဗ"အဲ့စကားကြတော့ညီမောင်စိတ်ထဲမှာလူဖြစ်လေသလားပြရလောကသားဖြစ်လေသလားလို့တွေးတော်နေမိရဲ့။ကူတွင်းရောက်တော့အစီချထားတဲ့အလောင်းတွေကိုတွေ့ရဲ့။အတွင်ပတ်မှာအလေးရောင်မရှိပေမဲ့မြင်ကွင်းကိုတော့မြင်နိုင်သေးတယ်။အလောင်းတော်တော်များများကအယိုစုဘွားရောက်နေကြပြီ။တချို့ကလူယိုစုတချို့ကကြားတကောင်လိုအယိုစုတွေကိုတွေ့ရတယ်။တနေရာမှာတော့ခောက်ပိုင်းကလူခန္ဓာကိုဥကောင်ပိုင်းကကြားတကောင်ရဲ့ဥကောင်နဲ့တင်ဆောင်နေတဲ့ထူးဆန်းတဲ့အယိုစုကိုတွေ့ရတယ်။အိမ်ညာရောက်တော့ခဏရက်တယ်။ဒီယိုစုကတမန်းချဘွားနဲ့တနက်ကြီးစံထိပ်ပြီးသေသွားတဲ့အလောင်းပဲ။ဇာလာကြီးပြောပြတယ်။ဘာကြောင့်လူတစ်ပိုင်းကြားတစ်ပိုင်းဖြစ်နေရလဲ။ကြားအတွင်ပြောင်းထားတဲ့အချိန်မှာကြီးစံထီရောက်ထွက်ပြေးပြီးတော်ရဲတနေရာမှာလူအတွင်ပြန်ပြောင်းမှုစူးစမ်းရင်းသေသွားခဲ့လို့ဒီလိုဖြစ်နေခဲ့တာ။အံ့ဩစရာပါပဲ။ဒီပညာရေးကငါတို့အတွက်တော့အဆန်းမဟုတ်ပါဘူး။နောက်တော့မင်းတို့လည်းသိလာမှာပါ။သူတင်ရတာမျက်နှာဖြူတယောက်ရဲ့လက်ချက်ကြောင့်ပဲ။ဒါကြောင့်ငါတို့လူမျိုးတွေကမျက်နှာဖြူတွေကိုတိတ်မုံနေ။ညီမောင်နားထောင်နေတယ်။မင်းတို့ကမျက်နှာဖြူတွေကိုတိုက်ခိုက်မဲ့သူတွေဖြစ်လို့ဒီပညာကိုသင်ပေးရပဲ။စူးစမ်းပြီးသားသင်ယူကြပေါ့။ကောင်းပါပြီဗျ။အိမ်ညာမှာဆက်ရှောင်းလာတော့တခြားကူပါဝါတစ်ခုရှိရာကိုရောက်လာကြ၏။တ
ဒါနတ်တထောင်ကူပဲအဲ့လိုပြောပြီးနေရာမှာစိုက်ထောင်ထားတဲ့ကငင်းစီမိတိုင်ကိုမိထွန်းကဂူအတွင်းကိုဝင်သွားတော့အတွင်းရောက်တဲ့အခါနေရာနေပေါ်မှာအစီရင်တန်ထားတဲ့နေရုံများစွာကိုတွေ့ကြရတယ်။ကြောက်သားလေးနဲ့ထူလုံထားခြင်းဖြစ်တယ်။အရွယ်စားမျိုးမျိုးပုံတရံအမျိုးမျိုးနဲ့ရှိနေတဲ့နေရုံပေါင်းများစွာမှာမျက်စိတစ်စုံတစ်မျိုးတစ်ခေါက်ရှိနေတယ်။ရှေ့ခင်းလက်ရာနဲ့ပြုတ်လုံထားတဲ့နေရုံတွေဖြစ်ပြီးတချို့မှာကြောက်စရာကောင်းတဲ့အသွင်တရံမျိုးရှိကြတယ်။အဲ့ဒီနေရုပ်ထုတွေထားတဲ့ကူကအတော်လေးရှည်လျဟန်ရှိပြီးအတွင်းဘက်မှာဘလောက်ရေတွက်ရှိနေတာကိုတော့မသိရပါဘူး။စာလာကြီးတို့ကနှစ်တထောင်ကူတဲ့ရောက်တော့ကျင်ဝင်းတဲ့နေရာရှိရာကိုနေမောင်တို့ကိုခေါ်သွားပြီးအဲ့နေရာရောက်တော့မှနားကြိုင်။ဒါမင်းတို့ပညာသင်ယူရမယ့်နေရာပဲ။ဒီနေရာကိုဘယ်သူမှမသိနိုင်မရောက်နိုင်ဘူး။နေမောင်ကောင်းကြီးပြရင်ကူချင်းတွေကိုအကဲခတ်ကြည့်ရင်ကူကအတော်ကျဲဝင်းပြီးအပူဝင်းမြတ်တာကလေဝင်လေထွက်လဲကောင်းစွာရနေတယ်။မင်းမွေနေရာမှာတော့ဖြက်စီနေတဲ့စံကြောင်တစ်ချောင်းရှိရဲ့စံကြောင်တစ်ဝိုက်မှာတော့ကြောက်တုံးနေကြမှာရွှေတုံးရွှေခဲလေးကိုလည်းတွေ့ရတယ်။ဒါအပြင်မမြင်ဘူးသေးတဲ့အပင်လေးတွေကိုလည်းတွေ့ရတယ်။ကမုံပင်တော့မဟုတ်ပေ။အပင်နဲ့အရွက်ကကြမ်းပင်နဲ့တူပြီးအရွက်ရဲ့ရောင်ကအပေါ်ဘက်ကအဆင့်ရဲ့ရောင်ဖြစ်ပြီးအောက်ဘက်ကကျက်သွေးရောင်လိုနေရနေတယ်။ဒါအဆက်ကလူစီလို့ခေါ်တဲ့အသက်ရှည်နေနိုင်တဲ့ဆေးပင်တွေပဲ။အပင်ဘက်ကတော့ယူသွားခွင့်မရှိဘူး။ဒီကူထဲမှာနေသမျှတော့မင်းတို့သုံးဆွဲလို့ရတယ်။ကောင်းပါပြီဗျ။အဲဒီနောက်မှာတော့ဇာလာကြီးကဂူပေါင်းတစ်ပေါက်တည်းကိုဝင်သွားပြီးပြန်ထွက်လာတော့အနဲ့ရောင်ကျွမ်းသားနဲ့ပြုတ်လုံထားတဲ့တစ်တာငယ်တစ်လုံးပါလာ။ဒီတစ်တာထဲမှာမင်းတို့တင်ယူခြင်းနဲ့ရုပ်ပြောင်းနှံခွာ၊ဇက်ကပညာမှတ်တမ်းတွေရှိရဲ။ပညာနှစ်မျိုးရှိရဲ။ဘလိုမျိုးကြီးလဲဗျ။တစ်မျိုးကလူကနေကြားသင်ပြောင်းလဲနိုင်တဲ့ဇက်ကပညာပဲ။နောက်တစ်မျိုးကရုပ်ခန္ဓာကိုမပြောင်းဘဲစိတ်ကိုပဲကြားစိတ်ကြားမှန်သွင်းတဲ့ရုပ်ပြောင်းနှံခွာပညာပဲဘလို့ထုလဲဗျလူကနေကြားတွင်ပြောင်းတာအနည်းများတယ်အခက်မသိရင်လူဘဝပြန်မရောက်ပဲကြားဘဝနဲ့ပဲနေသွားရတတ်တယ်အဲဒီစကားကြတော့နေမောင်သားမကအတူပါလာကြတဲ့ကြော်စွာစွာတီငမဲအောင်တို့လည်းအချင်းချင်းတိုင်ပင်တဲ့သဘောနဲ့တယောက်မျက်နှာတယောက်ကြည့်ကြတယ်လေးတန်တူတူနဲ့ခေါင်းချင်းဆိုင်ကတိုင်ပင်ကြတယ်အာလုံးသဘောတူတော့မှနေမောင်ကပြောတယ်ရုပ်မပြောင်းပဲစိတ်ကိုပဲပြောင်းနိုင်တဲ့ရုပ်ပြောင်းနှံခွာပညာကိုပဲကျွန်တော်တို့သင်ယူပါမယ်ဗျ။ကောင်းပြီလေ။ဒီတိတာထဲမှာမင်းတို့အလိုရှိရဲ့ပညာတွေရှိရဲ့။တိတိချာချာလေ့လာကြပြီရော။အဲ့လိုပြောဆိုပြီးတိတာကိုနေမောင်လက်ကိုပေးကနှစ်ယောက်စလုံးဂူအတွင်းမှာပြန်ထွက်သွားကြ යි ။နေမောင်ကကျွန်းတိတာကိုဖွင့်ကြည့်လိုက်တော့ကြေးပြချက်တွေတွေ့ရတယ်။ကြေးပြချက်တွေပေါ်မှာတော့ရွှေခါကအသုံးပြုခဲ့ကြတဲ့လက်ယူမျိုးနဲ့ရေးထားတဲ့အမှတ်တမ်းတွေရှိရဲ့။ဒါငါတို့အတွက်ခွင့်ရေးပဲ။ဒီပညာတွေကိုသင်ဖို့တာထား။ရင်ဘူးဖို့တော့မလွယ်လှဘူး။ဒါကြောင့်အခွင့်ကောင်းရတော့စူးစမ်းလိုက်ကြတာပေါ့နေမောင်အာသက်သက်ရောပြောလိုက်တယ်ကြော်စာစောတီငမေအောင်တို့မှလည်းအတော်လေးစိတ်ဝင်စားနေကြဟန်ရှိရဲ့ဒါထက်ငါတို့ကဒီကူထဲမှာဘလောက်ကြာအောင်နေကြရမှာလဲငမေအောင်စိတ်ပူစွာနေမေးရဲ့ဒီပညာမတက်မချင်နေရမှာပေါ့ကွာငါတို့မှစားတော့စရာသိပ်ပါတော့မဟုတ်ဘူးကုံသွားရင်ဘလို့လုပ်မလဲစိတ်မပူပါနဲ့ငမေအောင်ရာငါတို့ကိုဒီပညာတွေသင်ခွင့်ပေးထားမှာတော့ပြတ်မထားပါဘူးအချိန်တန်ရင်သူ့ဟာနဲ့သူအဆင်ပြေသွားမှာပါ။နေမောင်ပြောတော့မှစိတ်သက်သာရရသွားဟန်နဲ့ငမေအောင်လည်းထပ်မပြောတော့ဘူး။အဲဒီနောက်မှာတော့နေမောင်တို့ကကြေးပြားပေါ်မှာရေးထားတဲ့ရုပ်ပြောင်းနှံခွာဇက်ကပညာကိုစတင်လေ့လာကစူးစမ်းသင်ယူကြလေတော့တယ်။အဲဒီလိုနဲ့နောက်တစ်လလောက်ကြာတော့နေမောင်တို့လျောက်စလုံးထမတ်တီရွာမှာဥပန်ကောင်ရဲ့နေအိမ်ကိုချော့ချော့မော်မော်ပြန်ရောက်လာကြတယ်။ဥပန်ကောင်ကလည်းဝမ်းသာနေတယ်။မင်းတို့ပြန်ရောက်လာကြပြီလား။တင်စင်တဲ့ပညာတွေရောတင်ခွင့်ရကြရဲ့လားတင်ခွင့်ရခဲ့ပါရဲ့ဗျလေးယောက်စလုံးရတဲ့တလောက်ရလာခဲ့ကြပါပဲကောင်းတော့ပေါ့ဓာတ်ထက်ဘလို့နေရာတွေရောက်ခဲ့ရတယ်ဆိုတာလည်းပြန်ပြောပြကြပါဦးအဲ့လိုမိတာကြောင့်အားလုံးကဂူထဲမှာတွေ့ကြုံခဲ့ရတဲ့အကြောင်းတွေကိုမှတ်မိသမျှပြန်ပြောပြကြ၏ဥပန်ကောင်ကလည်းကောင်းတဲ့ငိမ့်ငိမ့်နဲ့ကွန်ဝါရနာထောင်နေတယ်စိတ်ဝင်စားစရာပဲထမန်းမျိုးတွေကသူတို့ပညာတွေကိုလှစ်ဝှထားကြလို့လူတိုင်းမတက်ကြတာပဲဦးအဲ့လိုရေရွပြောဆိုနေတယ်ဒီပညာတွေကိုသင်ခွင့်ရတဲ့လောက်သင်ခဲ့ပြီဆိုတော့ကျွန်တော်တို့ဘာဆက်လုပ်ရမလဲဗျနေမောင်မေးလိုက်တယ်မင်းတို့သင်တဲ့တာတွေသင်ခဲ့ပြီဆိုတော့မင်းတို့တွေခီးထွက်ကြရမယ်ဘယ်နေရာသွားမှာလဲဗျမဝေးပါဘူးငါကကြောင်တန်းတွေဘက်ကိုသွားကြရမှာငါနဲ့တည့်ရဲ့မိတ်ဆွေတယောက်ကလှမ်းမီကူညီတောင်းထားတဲ့ကိစ္စတစ်ခုရှိရဲ့နေချိတွေကိုခုခံတိုက်ခိုက်ရမယ့်ကိစ္စမဟုတ်လားဗျကြော်စွာဝင်မေးတယ်ဟုတ်တယ်ဒီကိစ္စကိုငါတို့သားပြီးအကူအညီပေးချရမယ်။ကောင်းတာပေါ့ဗျာ။ကျွန်တော်တို့ကလည်းဒီလိုတိုက်ခိုက်ရတာကိုစိတ်ဝင်စားပါတယ်။ဒါမျိုးတွေနဲ့မတွေ့ရတာတော့အတော်လေးကြာပဲ။ဟုတ်တယ်ဗျ။
老老实实，要表难看，别个一点别鸟，等他比个啥回事的了。不不，你那边这边鸟来对东岔路压了不？昨天那个没有弄的阿妈嘞，谁啊？他等啥呢？我也要表说家里嘞。这边没这边鸟的这点事了，没弄的六五他家，啊，张西要嘛的偷东家不？干嘛比吧？哎，那么咯，那个张奶奶那边过去传播偏家嘞。 巴拉的人那点片啊，这看片啊，希望那个把流浪啊，许多内幕受伤变成假的。阿龙现在片到，多美啥人的英国打卡到假的？多美啥啥人呢？湖北卡路东阳四郎哥最爱。多美啥？走路可以脱假了没？格里头片啊，真别看了，真做的嘛的。多美啥？刚出产业片？走路没水的呢？当我原来哦，你真的那漂亮，那太酷的片的假的。 对了啊，你别对大人个真白难米，当我对大人个真白婆了，看看对你咋的？当我真来呢，这车可对比，阿达当对咋样嘛吧？啥来一个吧？问表哎，走走提一个拉扎啦，走走过你别部长来摆。赵明啥毕业毕业了，来对东菜了没？太买。我刚刚表了赵明啥个？提了老爹都对哦，怕别撇撇，真难得了过你毕业嘛不？啥来？ 我也一样的毕业，准得到大学了去。赵明山叫了张，咱俩一看那问题，看那老张老变出来比，本来准得到个赵明山学个差别，这大家这边看学费，阿鹏回来着，这马太差嘞，这是没有上过对呀？赵明山个，哎，这干嘛？这是来谷歌有呗？你忙着过别嘞？哎，大家这差没呗？阿帅来张撇嘞？但我当蛮帅呗，但我上台耶。 对面咱俩冷冷的脱口了没有？结束这马来话，你忙着对又来摘，我当门帅说了，等我刚选到那对的卡，门对面带开一呢，阿帅卡这边呢，这个做站的开的阿帅没有撇的，找我当的刚也帅卡，找你帅卡，撇卡搞你的，咱们起码等那边门对来这卡，阿帅卡大大路这边乱大路前面来。 哎，说呢，别看伢八个，咱都讲那万八一百米，阿达得奶奶。再看伢呢，说个这边呢，提个做站的开业，哎，说个我当门帅路靠边，代替事业必须也麻烦为呢。别嘛，当面啥个，脑袋必须得个有个白边呢。咱没做到，但咱那边也没么个，但是呢，没啥讲的也，没把人那丢了，叫啥么喽？哎，路标边边也叫有来者。 真好哦，阿苦罗姑娘别啊，记住点嘛来怕。你这里我到店先来拿啊，真好，就啥吧没？哎，刘表咯，赵明啥？今天啥刚你表哎？哎，那么咯，你忙着来要个赵明啥啥来意？普遍卡入东药哥，说的啥可罗来摘？啥来意个？今天这木样呢，手背呢也嘛表哎？没有嘛？阿看看的，俺爷爷呢对着卡，俺若那没有的，可来吧？俺若你要来，姑娘别吧没？ 提了回呀，阿爸若不如家奶妈嘞，就算站着没来者，俺若嘛别个没老师耶，不然会为家奶奶、面奶奶，谁么不家奶？哎，刘表若嘛，都不包到家里了哎，哎那么咯，多面啥路东亚哥弄啥个，应该来变出来来者，他们的院对嘛出个，俺老婆个屋这边商店可以出家里嘞，他们的院嘛，俺老婆个大爷，哪个里里的利息院个要奶奶？ 都是当面的呀个，利息原来没好呗。当面子，阿基鹏你太呢，怕人家要是要个撇嘴。哎，你呀个，苗朋友用爸妈水杯，去年你家这大妈，阿老婆个快出来了，你快点先买水哎。哎，你个，那个当年你是要爸妈，你偏看拉钱撇嘴。去年你以为工单路来考债，你忙着个，哎，你来是要个，苗朋友阿老婆个屋里个可以撒开砸钱撇嘴。 可以讲没那边没，当面直接给我撇着个，找了你家里多查一下查，你也老查了吗？怕人家要个要大查的，都要大的钱个，你那边钱要那边，阿基鹏个，都要了那边了，我找你问大多还需要，哎妈嘞，路上得送些那查的，你别嘛再看一他妈做要了查了没？等你查查了查，送你查件片还需要，哈，谁还有要了查的啦？我咋来查的啊？ 周总啊，会一个人秒你咋啦？先生是要利息留账的呀吧？阿可乐对呀哇，稳当吧？基鹏，就看你稳当吧？哎，那么了，基鹏个眉毛撇多，毛瑞耶，大内要撇的，高产的，干润，得米也撇的，水里那个里头的吧，那买的个表价个没啥别的。
ဥပန်ကောင်ကလည်းနီမောင်တို့နာမည်တွေကိုပြောပြပြီးမိတ်ဆက်လေးတယ်။အဲဒီနောက်မှာတော့အစားအသောက်တွေကိုပြင်ဆင်ကြွေးမွေးရာမော်မော်ပန်ပန်နဲ့စားတော့ကြ၏။ပြီးမှတီးခြားစီစဉ်ထားတဲ့အိမ်တလုံးကိုလိုက်ပို့ပေးတယ်။အဲဒီအိမ်ကလောလောဆယ်သူတို့၅ယောက်သာရှိပေးသေးတယ်။အိမ်ညာရောက်တော့နီမောင်ကမေးတယ်။အဘမြေပြန့်ဟာဆရာတို့စီကိုလည်းအကြောင်းကြားထားတယ်ရောမဟုတ်လား။ဒီမောင်မီတော့ဆရာဆိုတာကရန်ကုန်မြို့မှာနေထိုင်ပေမဲ့နေရာနဲ့ကိုလှည့်လည်ခရီးသွားလာနေတဲ့ဒေါက်တာမင်းထင်ကျော်ကိုပြောချင်ဖြစ်တယ်။သူစီကိုတော့လူကြုံနဲ့ဆိုင်ရပြီးအကြောင်းကြားထားပါတယ်။တကယ်လို့လိုက်လာရင်ဖိုင်ရင်ရန်ရွာရောက်အောင်လိုက်ခဲ့ဖို့ပါပြောထားပြီးပြီ။လာရမဲ့ခီးစင်ကိုပါထည့်ပေးလိုက်တယ်။ကောင်းတာပေါ့ဗျာ။ဆရာရောက်လာရင်တော့သူကသနတ်ပြက်လည်းလက်ဖြောင်းနေ။ကိုက်ခဲ့ရင်ပညာကလည်းကောင်းတော့ပိုပြီးစင်ပြေရပေါ့။ဥပန်ကောင်ကောင်းကြီးပြရင်နောက်တော့စော်ထီကလည်းပြောရင်ရွာလူကြီးရဲ့တမင်တယောက်ကအတော်လေးချောတယ်နော်လှလေလှရယ်မင်းတို့နှစ်ယောက်အဆင်ပြေအောင်ကြိုးစားကြပေါ့စော်တီစကားကြတော့ပြုံလိုက်ကြရယ်မင်းကလည်းရောက်လာတာမကြသေးဘူးမဟုတ်တာကြံစီစိတ်ကူနေရယ်တော်ကြာအင်္ဂလိပ်တွေနဲ့မတိုက်ခတ်ရခင်မှာနာဂတွေဝိုင်းတိုက်လို့တည်နေဦးမယ်ကြော်စွာပြောတော့စော်တီသဘောကျစွာရည်နေတယ်အိမ်ညာကမဖို့ပပန်းနဲ့အေးကြရနောက်တနေ့မှပြန်လို့လာကြရယ်ကိုယ်လည်းတန်ဆင်ပြီးပါလာတဲ့အစားအသောက်တွေကိုစားသောက်ဖို့ပြင်နေစဉ်ဆွေလီနဲ့နာဂရီတို့ရောက်လာပြီးဒေသထွက်အစားအသောက်တွေလာပို့ပေးတာကြောင့်အဆင်ပြေသွားပြီ။နင်တို့စားသောက်ပေးရင်ဟိုဘက်အိမ်ကိုလာခဲ့ကြအောင်ပေါ့။တွေးချင်တဲ့သူတွေရောက်နေရင်ဆွေလီပြောတာကြောင့်နေမောင်ကခဏနေရင်ငါတို့လာခဲ့ပါမယ်။အဲ့လိုပြန်ပြောလိုက်မှပြန်သွားကြ၏။နေမောင်တို့ငါးယောက်လည်းစားသောက်ပေးကြတာနဲ့တောင်းဟုတ်ကြီးနေအိမ်ဘက်ကိုကူလာကြ၏။အိမ်အောက်ထက်ရှိမနက်စောစောမိဖို့ကြီးနေပေမှာဝိုင်းထိုင်နေတဲ့လူချို့ကိုတွေ့ကြရ၏တောင်အုပ်ကြီးအကီဘုံတားနေအောင်ဖြစ်တဲ့ကောထန်နဲ့ကန်ရင်တို့ပြင်ဝုတ်ဆိုးကြီးစာမုံထန်လည်းရောက်နေတယ်နေမောင်တို့ငါးယောက်မိဖို့နာမှာဝင်ထိုင်တော့အသိရှိနေတဲ့ဖခါရေကွက်တွေလှမ်းပေးရာကြောင့်ယူကာတောက်လိုက်ကြ၏မနက်ပိုင်းအိမ်လာတဲ့အချိန်မှာပူပူခါခါရတာရှိတဲ့ဖခါရေတစ်ခွက်တောက်လိုက်မှရင်ထဲမှာနှွေးထွေးကအချမ်းတက်သားသွား၏နောက်တော့ကောထန်ကပြော၏မင်းတို့အခုလိုလာရောက်အကူအညီပေးရငါတို့ကကျေးဇူးတင်ပါတယ်မင်းတို့လုပ်ချင်တဲ့စီစဉ်တွေကိုပြောပြပါရန်သူတွေမလာခင်ငါတို့ဒီနေရာတဝိုက်ကအခြေအနေကိုလိုက်ကြည့်ထားချင်တယ်ကောင်းတယ်ဒါကြောင့်ငါတို့သူ့ကိုခေါ်ထားရင်သူ့နာမည်ကစောင့်မုံထန်လို့ခေါ်တယ်တသက်လုံးမိုးဆိုးလို့လှုပ်လာတာဆိုတော့ဒီနေ့တကြောမှာသူမရောက်ဖူးတဲ့နေရာမရှိတဲ့လောက်ပဲနေမောင်စောင့်မုံထန်ကိုတစ်ချက်ချင်းကပြောင်းပြလိုက်တယ်စောင့်မုံထန်ကလည်းအတိမတ်ပြူတဲ့အနေနဲ့ပခိုင်းရီတောင်းနေရာမှာခေါင်းတစ်ချက်ညှိပြရဲ့မင်းတို့ငါလိုက်ပြပေးမယ်ကောင်းပါပြီဘယ်ချိန်သွားမလဲနေမောင်ပြန်ပေးလိုက်တယ်စားတော့ပြရနဲ့အခုမနက်ပိုင်းပဲစပြီးသွားကြတာပေါ့မကောင်းလားကောင်းပါရဲ့ထိုင်နေရာထက်ဆိုင်ရင်လှုပ်တင်တာလှုပ်တော့တီးတင်တာတွေကြိုတိရတာပေါ့နေမောင်စကားကြတော့သဘောကျစွာပြောင်းလိုက်ကြ၏အဲ့နောက်မှာတော့တဲဘက်ကိုပြန်လာပြီးပြင်ဆင်စရာရှိတာတွေကိုပြင်ကြလေတယ်နေမောင်တို့လူရွယ်လေးယောက်စလုံးကတော့အတော်လေးစိတ်အားထက်သန်နေကြလေတယ်နေကွယ်စားမနက်ပိုင်းချိန်ကြော်လောက်မှရွာမှာစတင်ထွက်ကြ၏နေမောင်ကြော်ကြော်စွတ်ထိတ်ငမဲအောင်ကောထန်နဲ့ကန်ရင်တို့ညီကိုနှစ်ယောက်ပြင်စာမုံထန်နဲ့ဥပန်ကောင်ပါလိုက်လာတာကြောင့်ရှေ့ရောက်ဖြစ်တယ်အားလုံးမှာလေးမြားဓာလန်နေဖြင့်ကောထန်နဲ့ကန်ရင်တို့မှာတော့တူမီတနတ်တလက်စီပါလာကြ၏စာမုံထန်ကလည်းဝိုင်းရမုတ်ဆိုပြီးပြီးလက်နက်ကြီးရအောင်လေးယူလိုက်ဥပန်ကောင်မှသာလက်နက်မပါဘဲတောင်ဝိရှိတစ်ချောင်းနဲ့လွယ်အိတ်တစ်လုံးသာပါ၏နေ့လယ်ပိုင်းရောက်တော့တောင်နှင်းပေါ်ရောက်သွားကြ၏အိမ်ညာဘက်မှာမြောက်ဖက်ကိုမျှော်ကြည့်ပါကမြန်မာနိုင်ငံနောက်ဘက်နင်းနမိတ်ဆက်မှာတတိုင်းကြီးတပွဲကရန်ထားတဲ့တောင်တန်းကြီးကိုမြင့်မုံလေးကြားမှမှုံပြပြလှမ်းမြင်နေရ၏အမြင့်ဆုံးတောင်လေးထဲမှာပါဝင်တဲ့ပေပေါင်း 25,523 ပေမြင့်တဲ့ဆာရာမီရီတောင်တန်းကြီးဖြစ်ပေတယ်သူတို့ရောက်နေတဲ့နာဂတောင်တန်းနေမှာလဲပေပေါင်း 1,000 တော်အထိမြင့်ညာကြောင်းပတ်ဝန်းကျင်မြင့်ကွင်းတွေကိုအပေါ်စီမှာလှမ်းမြင်နေရ၏အိမ်ညာရောက်တော့ရက်လိုက်ကြ၏အရှိပတ်မှာချင်းတွင်မြေရှိပြီးမြောက်ဘက်မှာခန်းလေးရှိကတောင်ဘက်မှာတော့ထမတ်သေးလေးရှိစားရရွာလေးရှိရဲ့ရန်သူတွေလာရင်ချင်းတွင်မြေလောက်ကပဲလာမှသိကြရဲ့တင်းမောနဲ့ဆန်ချက်လာပြီးမှဒီတောင်နှမ်းနေပဲတက်လာမှာတော့သိကြရဲ့နေမောင်သူ့ထင်မြင်ချက်ကိုပြောပြလိုက်တော့တန်လူတွေကလက်ခံတာကြောင့်အတိအသေးကောင်းကြီးပြကြရဲ့သူတို့တက်လာရင်အပေါ်စီးရစီတိုတိုက်ခိုက်ဖို့ပြင်ဆင်ထားရမယ်သူတို့ဘက်ကလူအင်အားလည်းများပြီးလက်နက်တွေလည်းကောင်းတော့ဘလို့နည်းနဲ့ခုခံတိုက်ခိုက်မလဲကံရင်မေးလိုက်တယ်ခုထက်လူအင်အားလက်နက်အင်အားတာတဲ့ရန်သူကိုရင်ဆိုင်တိုက်ခိုက်တာထက်ဥပေတမြင်နဲ့တိုက်ခိုက်မှအနိုင်ရမယ်အဲဒီစကားကိုစေဝင်စားကြရဲ့အင်အားများတဲ့ရန်သူကိုလူစုခွဲပြရမယ်သူတို့အင်အားနှဲတော့အောင်အရင်တိုက်ခိုက်ပြီးတော့မှအလုံးရင်နဲ့အင်အားတုံတိုက်ခိုက်ရင်တော့မနိုင်စရာမရှိပါဘူးမိရဲ့စကားကြားတာအရှိစရာပဲ
ဒါပေမဲ့အင်းအားနဲ့တော့ဘလို့တိုက်မလဲကောထံဝင်မိတယ်ကြောက်ကြနေစနစ်ကိုအသုံးပြုရမယ်မိမိထက်အင်းအားများတဲ့ရန်သူကိုတိုက်ခိုက်တဲ့နေရာမှာကြောက်ကြနေစနစ်ကအထီရောက်ဆုံးပဲအဲ့ဒါဘလို့နီးလဲတိုးထဲမှာပျောက်နေတဲ့ကြားကိုမမြင်ရဘူးဘယ်နေရာကထွက်လာမှမသိပဲအလစ်ဝင်တိုက်ရင်ခံရတာများတယ်ပျောက်နေတဲ့ကြားတကောင်ရဲ့တိုက်ကွက်ဘားကိုအတူယူပြီးတော့တိုက်ခိုက်နေကိုကြောက်ကြနေလို့ခေါ်တယ်ကောင်းတယ်ဒီလိုတိုက်ခိုက်တာပြန်တခြားနီးလန့်လည်းရှိသေးရဲ့ဘလို့နီးလန့်လဲစလိုက်စာမုတ်ထံဝင်ကြောတာကြောင့်နေမမေးလိုက်တယ်ဥပဒေမြင်နဲ့တိုက်ခိုက်တဲ့နေပဲငါမင်းတို့လက်တွေ့ပြပေးမယ်အဲ့လိုပြောပြီးနေမတို့ကိုတနေရာကိုခေါ်သွားရလိုက်သွားကြရဲ့စာမုတ်ထံခေါ်လာတဲ့နေရာကအစိတ်ပြင်လာတဲ့ဖလိတ်တော်ရှိရာကိုဖြစ်တယ်အနေငယ်ကြောင်သွားပြီးအဲ့နေရာနဲ့မနီမွေနေရာရောက်တော့ရလိုက်ကြရဲ့အဲ့ဟာဘာပင်နေလဲအစိတ်ပင်နေပါပဲလူပါဝင်တက်ရှိတရဝါရီအနားရောက်တော့မှအရက်တွေအလုံးလိတ်သွားပြီးအစိတ်ငွေတွေနဲ့မှုတ်တက်တာကြောက်စရာပါလားလက်တွေ့ပြပါမယ်မျက်နှာအုံလုံးအောင်အဝတ်တွေနဲ့ပတ်စီထားပေးကြပါအဲ့လိုပြောတာကြောင့်ပါလာတဲ့အဝတ်တွေနဲ့မျက်နှာကိုလုံးကျောင်းအောင်ပတ်စီထားလိုက်ကြရဲ့ဇာမုတ်တန်ကိုရိုင်းကလည်းမျက်နှာတစ်ခုလုံးအဝတ်စာနဲ့လုံးကျောင်းအောင်ပတ်စီထားပြီးမှဖလိတ်တော်ရှိရာကိုတိုးကပ်သွားရဲ့ကြံဖွဲ့သားတွေကတော့မနေမွေနေရာမှာအခြေအနေကိုကြည့်နေကြရဲ့စာမုတ်ထံအနာကလာတော့စစောကမြိန်တက်နေတဲ့တင်ရွက်တွေမှာအသက်ဝင်လာသလိုဖြစ်ကလှူရှာလိုက်။နောက်တော့ထီကီယောစုပေါက်ကိုလက်နဲ့ထိလိုက်တဲ့အခါအရွက်တွေလိတ်သွားသလိုဖက်လိုက်ပင်မှာအရွက်တွေအလုံးကတော့ထိုးလာကြ යි ။ခဏကြာတော့ကတော့ထိုးနေတဲ့အရွက်လိတ်တွေမှာမှုတ်ပြောင်းဒါမှမဟုတ်ပလွေတစ်ချောင်းလိုဖြစ်သွားကလူရှိရဲ့နေရာဘက်ကိုတဖြည်းဖြည်းလဲလာကြ යි ။မရှိမနောက်မှာပဲအရွက်လိတ်အလုံးမှာပြားလဲလဲအောင်ဖြစ်နေတဲ့အစိတ်အခုံးငွေတွေတပြိုင်နက်တည်းမှုတ်ထုတ်လိုက်ရာအငွေတွေကလူရဲ့နေရနေရာကိုရောက်လာကြရဲ့။စာမုတ်ထံကသူတို့ရှိတဲ့နေရာကိုပြန်လျှောက်သွားပြီးအစိတ်ငွေတွေနဲ့လွတ်တင်တဲ့နေရာအထိနောက်ဆုတ်ပေးလိုက်တယ်။ဒီအစိတ်ငွေတွေရှုမင်းရင်ချက်ချင်းနေရာမှာအသက်တည်နိုင်တယ်။ဒါကတနည်းပေါ့။ gain နောက်တနေရာကြံသေးရဲ့သွားကြရအောင်။အဲ့လိုပြောပြီးနေရာမှာထွက်လာကြရဲ့။လမ်းရောက်တော့နေမှာဥပန်ကောင်းကိုမေးရဲ့။အတော့ဟိုတောက်ဆရာကောင်းတာပဲ။အဲ့ဒါဘလို့အပင်မျိုးဖြစ်မလဲပေါ့။ကမုန်းမျိုးနယ်တွေပါပဲ။ကဝေတဲ့ကြေကမုံမျိုးနယ်ရဲမှာပါတာပေါ့သူရဲ့ဥကိုအမောက်ကျိတ်ပြီးတောင်းရင်လဲအစိတ်တင်ပြီးတည်နိုင်တယ်စိတ်ဝင်စားစရာပဲနော်အဖအိမ်ညာမှာရှောက်လာရတနေရာရောက်တော့မိုင်းညွတ်နေတဲ့တော့အုပ်ရှိရာကိုရှောက်သွားကြလေတယ်အိမ်ညာရောက်တော့ရတန်ကစာမုံထံကပြောတယ်ဒါသွေးစုံနေရှင်တော်ပဲသွေးနဲ့ရတဲ့ကမြေလက်တန်တွေကအသက်ဝင်လာပြီးပတ်ယူသွားကြရဲ့လူနဲ့တရိတ်ဆန်တွေကိုသွေးစုံယူပြီးတော့မှပြန်ဖြည့်ပေးရရန်သူတွေကိုဒီတော့ရရအောင်ခေါ်နိုင်ရင်တော့အလုံးတင်ပါပဲ။ကောထံပြောလေတယ်။ဒါပေမဲ့ဒီတော့ရဝင်ဖို့ကမလွယ်ဘူး။ကြားတကောင်လိုလှင်မြန်မှုရှိမှဟိုဘက်ရအောင်ဖြတ်ကျော်ထွက်နိုင်မှာ။ဒီတော့တော့စိတ်မပူပါနဲ့။အချိန်နေသိအောင်ကျွန်တော်ဝင်ကြည့်ပေးပါမယ်။အဲ့ဒီစကားကြတော့ဇာမုတ်ထံကန်ရင်နဲ့ကောထံတို့မှတန်တော်ကြည့်နေကြ යි ။အဲ့နောက်မှာတော့နေမောင်ကပါလာတဲ့လေးနဲ့များဖို့ပါဝင်လက်နက်ကြိယာတွေကိုဆော့ထီနဲ့ငမယောင်တို့ကိုပေးတယ်။ကြောမှာတအိမ်နဲ့ထည့်ထားတဲ့ဒါရွှေတလက်ကိုသာလွှဲထားရဲ့အဘတို့ကတော်ရဲ့ဟိုဘက်ကနေသွားဆောင်နေကြပါအဲ့လိုမှကြခဲ့ပြီးတစ်ပင်ချုံနေတဲ့ရှီယာနောက်ဘက်ကိုဝင်သွားရဲ့အနေငယ်လောက်ကြတော့ကြားတကောင်ရဲ့လင်မြန်မှုမျိုးနဲ့လူတယောက်ခုန်ထွက်လာပြီးနောက်သွေးစုံတော်ရှင်တော်ရဲကိုဝင်သွားလေတယ်ရွှေကျင်းသူတွေအလုံးကတော့ရိတ်ခနဲသာမြင်လိုက်ရခြင်းဖြစ်တယ်ဝင်သွားသူကိုမမြင်ရတော့မှအဲ့နေရာကနေထွက်ခဲ့ကြရဲ့သူတို့ကသွေးစုံတော်ရှင်တော်နဲ့လူကင်းတဲ့နေရာမှာအချားဖက်ရအောင်သွားနေကြခြင်းဖြစ်ပေတယ်။နေမောင်တော်ရဲရောက်သွားတော့အပင်မမလိုက်တင်နေတဲ့နှွေပင်တွေရောအောက်ကိုတွဲလောင်းကျနေကြတဲ့နှွေလက်တန်တွေမှာငိမ့်တက်နေရမှလှုပ်ရှားလာကြ යි ။ငိမ့်တက်နေတဲ့မွေတွေအသက်ဝင်လာသလိုဖြစ်တယ်။နေမောင်ကအချင်းတွေကိုကြည့်ရင်ကြားတကောင်ရဲ့လှင်မှန်မြို့မျိုးနဲ့ရှောင်းကွင်းသွားရနှွေပင်တွေကလှန့်ပတ်ဖို့တောင်မမီလိုက်ကြပေ။တချို့ကရှေ့မှာကျနေရတာကြောင့်သူ့ကိုရှစ်ပတ်ဖို့ဝင်ရလာကြ යි ။အဲ့ဒီကကျောမှလွှဲထားတဲ့ရိမ့်ရွယ်ပါးကြားကိုထုတ်ကတုတ်တဲဖဲရှာပြရဲ့။ဒါကအသာထက်လာတာကြောင့်လက်မောင်းလုံးအရွယ်ခန့်ရှိတဲ့သွေးစုံနှွေးပင်တွေကိုတိကနေပြတ်ကျသွားလေတယ်။အပိုင်ပိုင်ပြက်ကကျဲနေတဲ့နှွေးအပိုင်ပြက်တွေမှလည်းမွေတကောင်ကိုကြားနဲ့ခါလဲမှာပိုင်ပြက်ထားသလိုတွန့်လင်းကကြံခဲကြရဲ့။ကြားပြင်သွေးနဲ့တူတဲ့နီညိုရောင်အစေးတွေထွက်နေကြရဲ့။နေမောင်ဖြစ်ပြသွားတဲ့လမ်းတစ်လျှောက်မှာတော့စွတ်ကြောင်တိတပွဲဖြစ်ကကျန်နေခဲ့။တွင်နေရနေပြီဖြစ်တာကြောင့်တချို့နယ်လက်တန်တွေကအောက်ကိုကျနေနေကအနားရောက်လာတာနဲ့ရပ်ပတ်ဖို့တော်ဝင်လာကြ යි အဲဒီကနေမောင်လက်မသားကြတိကတိကနေပြက်ကကျန်ခဲ့တယ်အနေငယ်တော့ကြတော့နေမောင်တစ်တော်ပြင်ကိုခုန်ထွက်သွားလေတယ်
तू ठहर भी ना मारा, ऐ न्यागो चंप है तारे का मियाला जाते बे, ताजाओं टने यामा टाइम ही अमावस्ये ने ये चावे नियंत्रण थाया मा मूला से या आउ जो जाला जे, अनेक गेला चारों मा अपहरी ऐ न्याबा को याला जाए, सामोटने कोचे करीनो तो यामरो अनेक म्याला रे तू सोनोशन टोरे वंदारे निमाउड़े अचोले से จะเป็นเมื่อตัวเราเช่นเดิมเราไม่เข้าไปโดนพักก็ตัวเราเพื่อเรียกตายค่ะที่เป็นเอาใจเนี่ยมาอีสิสิใช่หนี้เรนิมังกุมยันเนี่ยค่ะมาจันทร์จะเอาเช่นนี้ใจไม่เอาที่พักก็ยังยังหนี้นี่บ้าละอาเช่นนี่เป็นรูทุเล่ก็ทำไม่ได้ที่จะเอาเงินตัวไปเองอาจจะเสียเนี่ยจะมาช่วยหนี้เนี่ยอันนี้จะตัวไปตัวยังจะเวงอ่ะไม่ว่าเราจะชิมเช่นเนี่ยตัวเราลองจะใช้ที่เป็นมือชิวตัวส่งเนี่ยเช่นเป็นนิเวศีอ่ะไม่ ไม่เอาไปลุ้นทั่วหลายนาเลยแกรีน่ากับมิโรนิมังบ้ามาเปลี่ยนไปตัวทั่วหลายแกเรื่องก็เปลี่ยนเลยเจ้ตัวเชื่อทั่วหลายเรื่องก็สู้จังจีเพี้ยนไปแล้วจะชอบลงมาเลยแล้วสิจะโซ่เรื่องจะไปเปลี่ยนไปจานีรักก็ตัวมีใจใหญ่เอ้าเสียกำไรจ้าแกรีนขัดตัวเยียวยาเลยเจ้นอกจากเอ็งเนี่ยมาเปลี่ยนทั่วกันช่วยแป๊กก็เปลี่ยนเคจ้าเลยเอ็งเปลี่ยนยาวจ้าก็ทันเนี่ยแกรีนนกก็เอ็งจังก็ พักเงินเพื่อตัวอากีพงก็เปลี่ยนเปล่าเปล่าเลยเจ้ฉันรู้จะทำมาที่เราเอาเสียก้าวเนี่ยเงินเงินอยู่แต่ข้ามาไม่ดูแค่บุตรเอวพอรู้ดูแค่อะไรเลยเสียงการเงินตัวเองเนาะอาจจะเสียเนี่ยเปลี่ยนมาช่วยไหนเนี่ยตัวส่งเนี่ยเสียงตัวเล็กตัวเดียวเดียวเงินตัวแกอ่ะพอตัวเงินตัวอะไรนี่มาเฮ้พามาไม่เชื่อปุ๋ยละพามาไม่เชื่อปุ๋ยตัวช่วยอะไรแล้วจะชอบลงมาหรอเรื่องเล็กแต่เนี่ยเปลี่ยนใจนี่แกรำยาที่ตัวใหญ่ถ้าตามมาไม่เข้
နဲ့နာဂရီတို့ကလည်းနာဆွေနေကြ၏ကြားဘူးလားတော့ပကံပြီကနေစစ်တီလေးသိန်းလွတ်မယ်ပြောပြီးတော့မှလေးယောက်တည်းလွတ်ပေးလိုက်သလိုသူတို့တွေရောက်လာကြတာမျိုးများဖြစ်နေမလားမသိဘူးအကီဖုံကောင်းကြီးပြား၏ဒီလိုဆိုတော့လည်းကောင်းတာပေါ့မကြခင်အင်္ဂလိပ်တပ်တွေဒီဘက်ရောက်လာတော့မယ်လို့သတင်းကြတယ်မင်းစီမရှိရဲ့လူတွေကိုခေါ်ပြီးပြင်ဆင်စရာရှိရတယ်ပြန်ထားပြီးတော့ကောင်းပါပြီဟဲ့ပါဒီရက်ထဲမှာရွာကိုတစ်ခေါက်ပြန်သွားပြီးလက်နက်တွေနဲ့အတူတိုက်ခိုက်မဲ့သူတွေခေါ်လာခဲ့ပါမယ်။အကီဖုံကျင်းနဲ့စွာနဲ့ကောင်းတချမ်းနှိပ်ပြလေးတယ်။တရက်မှာတော့ဆေးလွတ်ထားတဲ့သူတွေထံမှတရင်နေကြလာရဲ့။အင်္ဂလိပ်နဲ့ချက်တက်တဲ့တင်းမော့နဲ့ချင်းတွင်းမြေရိုးတိုင်းဆန်တက်လာတဲ့ဆိုတဲ့တရင်ဖြစ်တယ်။သူတို့တွေမကြခင်တောင်တန်းနေပဲရောက်လာတော့မှသိကြပဲ။ငါတို့ဘက်ကပြင်ဆင်စရာရှိရတယ်ကြိုးပြီးပြင်ဆင်ထားကြရမယ်။အကီဖုံပြောတယ်။အဲ့ညရောက်တဲ့အခါမိမောင်တို့လည်းရန်သူတွေတက်လာပါကဘလိုနီးဖြူဟာတွေတုံးကတိုက်ခိုက်မှာကိုကြိုတင်တိုင်မင်းနေကြ යි မိမောင်တို့အကီးဖောင်နေအင်ကိုရောက်တာကတပည့်ခံရှိပြီးဖြစ်ပေမဲ့မိမောင်နေနဲ့ဆွဲလီနဲ့စကားပြောဆိုခွင့်တော့မရသေးပေညီမဖြစ်သူနာဂရီကတော့တော်စာနဲ့ခင်မင်းရင်းနေမှုရနေပြီဖြစ်ကမိမောင်တို့ကိုတွေ့ရင်အပြုံနဲ့ပြောဆိုဆက်ဆက်နေဆွဲလီကတော့အဲ့လိုမဟုတ်ပေမျက်နာတီတီနဲ့ပဲပြောစရာရှိရင်ပြောလုပ်ပေးစရာရှိရာလုပ်ပေးတယ်ဖော်ဖော်ရွေ့ရွေ့ပြောဆိုဆက်ဆံတာမျိုးတော့မရှိပေ။သူမရဲ့အပြုံကိုမတွေ့ရသလောက်ပဲ။ညီမနှစ်ယောက်ရှိရာအငယ်မနာဂရီယာသဘောကောင်းတယ်။အကြီးမဆွဲလီကတော့အတော့မနာကြီးပုံရတယ်။စောတီပြောတဲ့အခါငမဲအောင်ကသူကြည့်ရတာငါတို့ရောက်လာတာကြောင့်အလုရှုံမြဲလို့ထင်နေသလားမသိရ။အဲ့လိုဝင်ပြောတယ်။သူတို့စကားကြတော့ကြော်စွာကနှစ်သိမ့်တဲ့စကားမျိုးဝင်ပြောတယ်။သူနေတဲ့သလိုနေတာဖြစ်ပါလိမ့်မယ်။ငါတို့ကသူတို့အကူအညီပေးဖို့တကူးတကလာကြတာပဲဒီလိုတော့ထင်မှာမဟုတ်ပါဘူးမင်းကအငယ်မနာဂရီနဲ့အဆင်ပြေနေရမဟုတ်လားကောင်မလေးကလည်းမင်းကိုသဘောကျနေပုံရတယ်စိတ်ထဲကသဘောကျရင်တော့စူးစမ်းပေါ့ကွာစော်တီပြောပေမဲ့လည်းနေမောင်ကတော့ထွေထူထူဘာမှမပြောဘဲဆွေလီနဲ့ပတ်သက်တဲ့အကြောင်းတွေကိုသာတွေ့ကြော်နေတယ်တရမှာတော့ဆွေလီနဲ့နှစ်ယောက်ချင်းတွေ့စဉ်သူမကမေးတယ်ငါကူကပြောတယ်သွေးဆုံနေရှင်နေရှိရတော့တဲ့ကိုနေဝင်သွားခဲ့တာတဲ့အဲ့ဒါဟုတ်လားနေမှာဘာမှမပြောဘဲပြောင်းနေတယ်နေဘလို့ဝင်လာလဲရင်ဒီလိုပဲကြောက်ကြောက်ရွံ့ရွံ့နဲ့ဝင်သွားတာပါမကြောက်ဘူးလားနေပင်ပတ်ရင်တေမားဆိုတော့မကြောက်ဘဲနေပါမလားငါကပြောတယ်နေအဲ့ဒီတော်ထဲဝင်သွားတာသိမြင်တာပဲတဲ့လူတယောက်ဝင်သွားတာနဲ့မတူဘဲကြားတကောင်ခုံဝင်သွားတယ်လို့မျိုးဝင်သွားတာတဲ့အဲ့ဒါဟုတ်လားနေမှာဘာမှပြန်မပြောဘဲပြောင်းနေရကြောင်းဆွဲလေးစိတ်ထဲမှာမကြင်မနက်ဖြစ်သွားတယ်ဘလို့လူလဲမသိဘူးငါနဲ့စကားပြောရအောင်အစ်ဆက်ဆက်နဲ့အဲ့လိုတွေ့မိရဲ့ငါဖေကနေဘက်ကအကူအညီပေးမဲ့သူတွေလာမယ်ပြောတော့လူများကြီးလာမယ်ထင်တာတကယ်လည်းလာတော့ငါရောက်တယ်
English sedari nyadi o. Luna ne line perlu cakai malay. Sedi sekarang o, ni mami napa ma? Sesuka abjong ni ne, abjong ye de kue piao taka. Susah lemnya lune, sedi ni naga cia, cora ma senja tuali de. Dia, ngaruh luna ne line lalu tenten ni bong yale. Di di luar ma ma hau bau. Tapi ma luna ram nyala teh, saya kau mepaka naya rabe. Ngaruh luna be me. Nino yau, sendiri leh teh meja ah, atau ni lebih kagui pima ba, pui piyau tak sahji pima. Eh lo piobi, ni mau ni ama cua tuai? Ngapjo ni sekarang, tuju tenti ya sekarang mewah celo, temu temi seksu tawi ni tu deh. Nau dah yale dua mewah wen lami ye, nau pan yade maro ni mau ka, sendiri ni mau tuai ah, wewe mata ni yoi. Nau ni yalau caro, fah ye yang yago lude cua yau la cai, tuju ka, agi pung ye ni engko yau la cai jempe deh. Susupau ngayap sepele. Tercara maho, jauh-jauh minta jauh kong sang la jen pilih. Tu ne du, temati yuamani le, salah hine, tan siya di usain long le pala gere. Jauh-jauh minta jauh ne adu la le lu niya ka, shui au ne ang piro pika, ata tong se wen jen yue kanta shui di le. Turu ne du, senai ba jana tong le pala jai. Uban ka ba wen ni maunu ka, mi shui hao ni ne piang duya la cha wanta ne jai. Aki pong ye ee ang mawe aan loong song dee jai. Lu song no jau ta me tien jau ka pyo ee. Apa upa gang lu jau ne sa yin ma rea. Chanaru le se wen sa lu cha chen la bu pien cha ra ba we. Wang tien jau yau la ra po gang na po. Apa u ta me ti yu a mawe shi yong me lu tien lu. Eri yu a u ee yin wen cha be me me dui ya ro u. Jau tu a so bi twa la ge ya. Jane di bea chan la bu pien o siya di u sa yong ne sa la hi du ka ba. Lai gu be me pyo lu ta ba le ko la ge ya. Gang na po le. Jadi, mungkin jauh dalam ro pada ini jalan ke le. Cenamnya yo maro, ingli timur sensan terdahulu dalam jalan ke. Di bela lapje macam apa? Jauh dalam mungkin jauh, tu timnya jago beli le. Di mana jensen saya sih ada jodoh jensen tapi babi. Mungkin jauh yang lapis ro luar dari telau tayar mabo. Jadi, kau ni mau lulu suan sah sih itu ini dua bintai kaya mau atau lihat sewan sahaya. Cuma di yang yau do, kau ni mau lulu yau biar nyatin ke jauh lulu le tiga le. Jono ruo le siaru ne le dwebi dakhe ya ma wanta ba e. Ni ma bian bion la jay. Dakhe jo ma be, go ni ma nu tinge le bianyari palu aku ya re sura le dwe miyaro ma be. Dao ta me tien jo bion li re. E na ma ro, e te re go ni ya cha bi re te siya di usai lo ne sa la hiro ga duro ne ke me yin ni de uban gao shi re te ma la yao ni thai jay. Da cha, dao ta me tien jo ro tom ya ga aki pong ye ni ao ta ma be ni re. Sweli ne nagri ro ka ro, luwa de sa tau de go si zhen pe cha ya e. Turo ji manai na cha, na ga mimi jo ne ya go ba apho ko cha ya e. Na ya tong ya lao cha ro, nao ta yao la re e de tong yao ne ke me yin ni la ra cha, ye ye mo mo pyo su sa san cha e. E chen de go mye no, nga me yao ka pyo e. Sweli su re ka ma li ya, ta man to ta re so ye, a te me ji ta bu. Yo a la re tu re ma a te ji ya o. Yo du pye chen de bong ya e. Nga me yao ya. Tulen lakukan itu lama ni aw, mian bapsi lom jaman aku lupa ni aale. Ini di sana, jauh awen jauh e. E, ngah ini lu ya e, mian dah tak im ni ne. Jauh, mian saya awen sana ni kau malai, tak cahlu na pada le me. Pada le kau na bo, ngah ruah di ni aala setai pulara, mian masih pulara mampah dah. E sekarang jauh, anak mati ni ni mangka ba, tapi jauh hilai jauh e. E ni jatuh ma. Kotanga, mani pura ne sa maa shire, tu o chowde yuwa go bian toai. Gyanri maa lai toa li re. Tu o chowde yuwa maa, taikha yi kao ne ta taari shire. Amya apie, mani pura ba maa, kate taikha yi tamari piate. Aye dwa ka, diha jo niya ni ba shibi, kotanga, tu ta taari go toa ko jen piate. Aki po ngale, yuwa re maa shi, taikha yi kao ne lu nge liwe de go su piate. Amya apie, naka lumyo taikha yi tamari piate, jalan ka ba li miya, Jumi tena sana rego adang piu taikai yama juan-jian jadu re piate. Eri yuwa ta rego ro, shuan siya di usain lo, ni mao dao-da minten jo, joza sori ngamea, shui yang ang piro ka, taikai mu bianyari ten ja be jai. Tena piata, li miya piata, da lang kapa adang piu taikai po nego ten ja be jai. Along ka le, da chen ka ma maten ke bu re bianyago ten kwen ya ra jau, alo sewan sa mu shi ja le re. Dao-da minten jo ro tong yao ka ro, tena piate bianya. Ni mao ka li miya piate piyanya, jo sa sori ngamay aonu ka siya di usan leong thai maa ten yu khe re, dao da lan ka paan saare lana dwego atong piyo vi taikha te piyanya rego ten cha pi re.
นี่บางก็เป็นยาพิษยามาถูกจวนจิตถูกเชิดอาจารย์ตัวเต็มเปี่ยมไปยาพิญญาเรื่องตัวเมียเลยค่ะบอกสูรลงเนี่ยแต่ไม่ใจที่ตาแค่นี้เราเอาใจไอ้ลาลูเบ่ดอกจามิถิ่นจอกาเลยแต่เนี่ยพิญญามาเล็บเชี่ยวถูกเชิดอาจารย์สนิทจ้าเต็มจ้าพิจารณาไปเลยแต่ยังยังนี่ประมาณรอกูเล็ดตั้งเสียงบุนี่มองเจ้าเทสันเจ้าเสียกูเสียนไรไอ้เนี่ยยาวดอกสวยลิมาแต่ชาติเดียวเนี่ยสกับเจ้าหนี้แต่ใจอาจารย์แรงจีไรดอก ที่เป็นเนื้อเนื้อจ้าจะพามาเจ้าเนื้อตัวเราไม่มีอะไรท่าจ้าเอ็งเนี่ยเนี่ยวิญญาณเนี่ยกูต้องอยากกูเล่นเต้นเสียงบีมาเปลี่ยนตลอดเลยแต่เนี่ยยาวดอกที่เป็นแต่เป็นน้ำไม่ใช่เนื้อสวยที่กูจุยอะไรจ้าเออตัวไอ้นี่มองก็เจ้ามีน้องสักก้าเอ็งเนี่ยการเนี่ยตัวบุญเนาะนี่เปล่าสวยที่จะมาเต้นใจไอ้ท่าจ้าอยากแต่งกันเลยจีละเจ้พูดเนี่ยงาเจ้าเราใส่สูโลนี่งาอูสักก้ามาเจ้าเราไม่เข้าละ มาเข้าเบาเราเดี๋ยวนี้เลยหรือวะจะเกลือมาเจอเราไม่เจอมันแอบเช่นนี้สวยงานนี้อยู่ตั้งมาไหมงานนี้โน่เทนตี้รูปเจอเรามาเข้าเบานี่เจอเราไงเสียมสัวเจ้าเนี่ยสัวเนี่ยสกับเจ้าเนี่ยเชงอ้อนอะไรเอเดียวละมาเข้าเบานากรีเนี่ยเจ้าเนี่ยบ้านากรีอะไรกูจะจ้าตัวชาวเนี่ยเนี่ยเสียมกับเช่นนี้โลงาหุบเจ้าเนี่ยบ้างานรัวดีรู้เส้นอยู่มั้ยชีบ้า ถ้าเกิดลูกนิสัยเท่ามาเอ็งลูกเช่นนี้ไปทบทวนเลยป่ะงั้นว่าเอ็งเชื่อว่าเอ็งจะเกิดสิ่งนั้นเสียเพียงเพื่อทำมันมาลูกเบาสวัสดีแนะนำมาก่อนสอนเอ็งจีนี่เลยเราตอนนี้มาเอ็งเนี่ยการนี้ทรวดไว้สวัสดีมาตาเนี่ยมาเจ้าเทียดเดียดตาจางเกลี่ยตัวมันยังเว้นตัวไว้มารอยังยืดยืดเว้นจันทร์ยาโก้กายกันเสียงเพื่อเจ้ตัวมันกูไรนะแต่ที่ไม่พิมพ์มีดอกบาจี มีนิพิโรโกเต็มไปแค่วินาพิจารณาในเชลิกาในมันเองอาลองส่งเต็มไปในโบโจซาใจตัวเราชมมุกเล่มขันลูเร่ตั้งยันตามยุสงนิกาในยานหน้าบ้าได้ป่วยในเซนเวกาคู่กันจอลันใจอาพิจารณาอธินาลีอาชิใจในเชลิกาท่องกุยาพิเนมาได้เก่งเกลิกายากไปที่ตาลิเชเดกัจเชนเชนเช่นเจ้าเนนักเจ้าเนนิโกใจใครเต็มไปโบโจซาลาใจ ชาวเนปมาจอลัยตาตาลิกาโรปงตาปงยาตาเนนิโกขันจ้าจะพยายามพิโลกาในเชติโกคู่กันใจใครใจปงตาปงยาใจเปื่อมาในเชติอธินาเกจัยจอลัยตาตาลิกาดูมีบ้างสองปังสิกาเจ้าจ้าเสนเนคู่กันใจใครจาราจ้าอธินาจ้าเจมเพื่อใจเชมโยตาคำสาวในเพื่อใจอุสเวลุเนอุลงชนุกาเมตมาชาวเนปจวนโกเซลูกเดสขันจังไทยมาเจ้ามังจีเดเซนทาเลย จอลัยตาตาลิกาเอ็งเนี่ยยังอ่ะยังมีขอไหลตอนนั้นกูเนี่ยเชื่อตัวเดียวยังไหลเลยค่ะเจ้าลงจีเดียวเชียวชากาใจใครใจเจ้าลงจีเดียวเล่นจานาราจ้าอธินากาก็สิ่งเกลียเพียงในใจในเชื่อตาตาลิมาพี่บังมียาเป็นเพียงในเซ่ซื้อบังทารีตอนนั้นตาตาลิเป็นเซนลาบีจ้าแหล่นในเน่ทุกเขาใจใครใจเอ็งใจเปื่อมาวิธีชาลีเปื่อมากับเจนเรนในเน่อันนี้มันตีเดียวเสบูจะอุจจาร์ส่งเกลี จ้าเพียงแต่ตาต้องเสียใจจ้าสองก้าที่ใครมีอะไรจ้าบอกเขากูแค่ยิ่งเสียงยาไปยาอ้อสักครั้งทรัพย์ใจใจไอ้พี่เจ้าด้วยพี่เจ้าเคยไปต้องลากันใจเลยค่ะมารอห้องเล็บบ้านมาเต็มหมดเลยเช่นเรื่องใหญ่ใจอาจจะไปกูสั่นใจไหลหนุ่ยยาดียี่สิบแต่ในเช่นพี่เป็นเมย์เต็มหมดก็พี่พี่มาแม่ตาสั่นใจลาในนี้ไอ้เต็มหมดก็ทำไมถึงยอมยาวเด็กค่ะกี่ท่าวันนับีแล้วที่ในยาวเด็กค่ะมาอาจจะไปกูสั่นใจลาบีนะแค่นี้ก็ไม่ยาวเค จะเนียยาวเด็กค่ะเต็มโมโกชนะอะไรใจเต็มโมบอกมาอุสังลาตุกาอาทิตย์เช่นนี้อีกไปมิสเตอร์สไลปเฮาก้าสวดตุเพื่อใจยังก็อาทิตย์เช่นนี้อีกไปมามิสเตอร์แรมโดเพื่อบีมิสเตอร์แรมโดช่วยเปล่าตัวบีนาตุเนียโกมิสเตอร์สไลปเฮาก้ายาวลาบีตาเวนทันสาวนี้ก็มาจานลาเดบีถ้าจะเนียมีเนี่ยประเดี๋ยวเช่นนี้ก็ติดตาจ้าป้ามาไม่ตียาเดบีตุเลท้าเพื่อไล่บาลาตุกาห้องเล่นเนี่ยไปเวลามิสเตอร์ปากกาเพื่อใจ ตุลาอามารอชารุยากะเซนเซนชิจาเรเซตาเรปาลาจายาสุสุบาเตียเวนเจคันไลปาลาจายตันนามโยเซเนและนาเคยันดูโกเลจีซองปาลาจายจาเปียอวิยาอพยคันไนเนอันยาวและนาโจปาลาจาเตเรเตมอยานาบิอมิสเตอร์สไลปเฮากากามิสเตอร์กับปาโกเมเรปลุเชนิชิดเลยเชนิกามาเรกีบายเมทินยาทีกามานาจายาบายเม มันเนี่ยเลยมาคิดซะใจอะไรไหมมิสเตอร์ปากกาเปลี่ยนใจเอ๊ะสิเสียไปเลยสิเดเลยฉันรู้ตัวยังไม่เนี่ยอันนั้นเป็นมาชีบายเอ๊ะมันน่ากลัวเลยสิเอ๊ะตอนไปสวาโลนั่นไม่คันท่าเลยตัวยาจะเนี่ยเรื่องหัวซีเมอเอาเท่าใจไว้พาลุมยูรีเลย
ที่เด็ดมากนักการีเนี่ยกูคิดเช่นลุงยูรีนี่มีอะไรลุงยังเอาเล่าสิเลยมันมีอะไรบ้างจะในโลกส่วนใหญ่ที่อาจารย์เนี่ยเล่าไปใช่ไหมบ้างตัวต้องช่วยเล่นอะไรกันตัวมีแต่เนี่ยลิมยาจ้าเล่นนี่ใช่ไหมถ้าเรียกมือเสียมรู้บ้างอาจจะไม่ยากงั้นเราที่เจ้าหน้าที่ตายอยู่ยาวเต็มไปเป็นงั้นเราเล่าอย่างเล่าใจยังไหมก็มาบีบีไปไหมถ้าสู้กูรู้สิเจมเลยแต่โมเรมาจะโชว์เล่าตาสาวท่าแกไหม อารมณ์แกบอกจะไปเต้นตัวเนี่ยมาสักแค่ชายบ้างไหมยี่บ้างไงเต้นมาตานี่บ้างเจ้าหน้าที่เจ้าหน้าที่อยู่วิศวะบ้างไหมก้ามีไอ้ยี่บ้างก้ามยี่ปีไอ้นั่นมารอมิสเตอร์ก็ปากกาไปก้ามสาวงาสุดท้ายก็ขอบีแกบอกจะใจเช่นนี้แกจะชอบมาเต้นตัววารอจีเด็กกาตากันสิท่าจะไปลูนี่เองเจมาดูยาตลาไปตัวแกบอกจะลาเลยใช่ไหมเจ้าเนี่ยมาเลี้ยวว่าสาวจีนี่เรียนยังลงในชินีดากรอมาตีจะไป เสด็จอะไรก็แกมองยาวตาเนี่ยเจ้าวารีก็เขายุกาใช้ยี่เจริโทใจแต่ชูกาวิบงนี่พูกาซาต้าเสียเลยจะเปลี่ยนบทสื่อเส้นใจเสด็จชูการอปวันเจ็ดวันก็เล่เล่ที่ชูกาเก่งสาวไปนี่เลยอาเชงกาเนี่ยไปเชงจอนลาบิพิดาจ้าปวันเจ็ดวันมาอามาวยี่เดียพงลาซาเปลี่ยนลาบิเนื่องตอนนี้ติดต่อวารีทุ่งที่เนี่ยมาอามาวยี่เดียกาปมยาไหลปวันเจ็ดวันอามาวยี่เดียพงลาเนี่ยเป็นเมอันเอาเสียเป็นเมอีเย ป้าเวนเจ้าวายอามาเยี่ยดีพงษ์เลยนี่เป็นเมื่อนั่งเสียบีเมื่อเย่ยามาดูยานาจ้าเกิดมาจะโชว์เราตาท่าบีเตะจวนเวก้าซาตาวเนจ่าลีเร่เอ็งเลยเสตาริกาเอ็งเนี่ยจะวายมาลูมิชิบุโรเชนเป็นเมลเลมฮาวบีอามาเยี่ยดันซาบิลาร์เลยเชนลามาโรเอ็งป้าเวนเจ้าวายก็รู้จะโชว์ยาวลาใจอ๋อแล้วอันนั้นยังวุ่นสายวุ่นเสงาแต่นั่นลิมยาสายเล่นอะไรปลาลาใจเอร่ากาจะชาร์มฮาว เจ้าจะไม่เห็นเจ้านิมาวเจ้าจะสอดทิ้งกันไม่เอาช่วยเอาอังเพก็เธอแกมีโนบาเวลูนเซคันชีเรอพวยเจ้าเด้เจ้าจะไม่เห็นเจ้าก็จะพูดเทมานี่จีแม่ยังกูจีบีมาเจ้าเออันเดียวเจ้าเล่าด้วยสิเอ๋มันนั่นเลยเอ๋พายยังอยู่ชีเรปะกูจะลามาติใจที่รับรู้ลงเลยเสียแล้วนั่นจะยังเล่นไม่เอาอะคุณนายลูเนอร์วันใจลูไม่อยากเดือดที่รับส่วนยังตัวรู้อุบัติเหตุเนี่ยไม่อยากคบี แต่กูเนี่ยเชียร์เนี่ยยาวเด็ดที่เขาได้ยังไหมนิมังสกาโก้เจ้าจะไม่เห็นเจ้ารถต้องยาสลงกับเซเว่นซาใจกูนิมังโนมาเป็นลูกศิษย์เนี่ยชินีรู้เลยเปียบยาวนิมังกาเสพเนี่ยพลายเป็นตอนเนี่ยทุกส่วนเนี่ยชินีเชียร์เนี่ยอะไรจังก็เปียบยาเลยเจ้ไอ้ศิษย์เนี่ยเก่าเนี่ยตัวเราเอี่ยมยาวเราจะเพียบเพียบเอี่ยนได้ตอนเอี่ยนเล่าไปมาเอาเรื่องเนี่ยวันได้เนาะพวกเก่าหน้าปอกูเปลือยลงเลยตัวเราเลยเสียใจจังเอี่ยนเล่ายังไหม ไอ้ลูกพี่เจ้าตาไม่เห็นเจ้าก็ตัวเราเพื่อกูเลี้ยงสุขเลยเจ้าตาไม่เห็นเจ้าก็จะเพื่อนิมังก็จะเพื่อโคตรจังก็จะเพื่อเจ้าสาวก็จะเพื่อเพื่อเจ้เอ็งเลยเสตาริสักขันชาเนียนี้ก็ลิบเป็นลีลามาเนียอยู่ไรเช่นเพื่อไปเลยเอ็งเลยเสตาริกาป้าเว้นเจ้ามาเย็นตัวมือชิวโลเทน่าจ้าเดจีจวนมาเป็นซาตาวเนจัยอ่ะเปลี่ยนไปมาสาวโจลาตาชินีเลยอ่ะเชงก้าอย่าเว้นเชงอย่าลาบิพิดาจ้าอ่ะมองยี่ดีก้าปมยาลาเดลู นี่มองนี่พูดกันเลยจ้าเซนไลไอเชนยาวตัวมาจะนี่ยามาเจ้าลอยใจเอเซลุมยาจะช่างก้าอ่ะสองสิตาเดียวกูที่เมียอ่ะแต่นางมุชนายเมเลจ้าตัวเลยไอเชนเอกมีโนจะสองนี่ก็นี่ยาอยู่ลอยใจพับเชจ้าเลยเชนตัวยาวนี่เดียวก็ไอลุนแลนจูราจ้าเจ้าด้วยมาซาตาวนี่จ้าตัวเดียวมาสมซาจาโรเบแล้วนั่นด้วยกูอยู่ก้านี่ยาอยู่ลอยใจ อันนี้ไงจ้าเลยทีอาเชนี่มาทุ่งจ้าเวชินเซ่แล้วเช้าเนี่ยมาตั้งแต่เช้าพอถึงลาบีเสด็จตาเดียวเช้ามาเลยจ้าตัวเรามาเนี่ยลงผิวตาใจเช่นตัวเดียวงั้นเราวันท้าบ่อยไงก็น่าดีเลยป่าเราไปลงเลยเด็กเพียงเท่านี้นี่ก็งงงานในสาวนี่จ้าแต่เกลือเช่นตัวเวลาเนาะแล้วมันนี่จ้าเนี่ยมิสเตอร์ปากกาอากาศก็ทุกมาเนี่ยอยู่ไทยเจ้าตาตาเรโกอเมริกาสีไข่นี่เลยเด้ จะเป็นเมล์อามาวิ่งเทมายาวในใจยันตุริกาตุโรเทนเดลไม่ไปไม่เมื่อเชิดโจเวลาเจนอมาชีวีลีเบลีแดนยามาเจ้าลอยใจมีอะไรเนี่ยที่จะนิกาตาเดียวเชิงโกที่มากาเลจ้าตัวไอแต่ชูกาเล่พ่อมันมีอะไรนี่อะไรโกตั้งแต่เนี่ยเสมาเปียเปียแค่ยาตั้งแต่นิกานากรูมันจะสูญยานี่อะไรไอลูกเปียแค่ในใจมาอามาวิ่งเทมายาวในใจตุริกาเราไม่ต้องเปียเมย์ยิ่งแต่นี่เลยเชิดในกาโนมาตั้งแต่เนี่ยเจ้าตุกาเปียยานเนี่ยเจ้าตุกาเปียยา อธินาจาเลยแต่ยาลงไม่เอกใจอะไรเป็นเช่นสักครั้งก็วันใจไม่เลสุเรสวยยังใจจังสาวนี้ยาลาเพื่อใจจะเป็นเมื่อไรตุลุเทนเดลชันตุริกาสักครั้งก็วันยาวได้แค่เจ้ามาจูเวมันนั่นเลยเนาะยาเลสเอาความตัวใจ
Mr. Baga usang nene chwe seta pwe ma le, nyaga la yao pye khan mu khan ya ra cha, lu se yao khan te ta ya, ay lao ne go, ten tore niya ma be, nyau cha ya e. Bima, a cha tao de go sa tao be, chwe ndu de nao go lai po bian sen cha e. Yekan shi e niya ma ta la cha ya, an inge lao cha ro, tong ta le ni shi ya yao la cha e. Ay niya yao do, a po ba ma sen de sao ni de ta pwe de ka, si jo ta ka ya a ti na cha bian e. ตบไปเมื่อไหร่เนี่ยเช็ดจะพ่อเอกาเล่นกับเราในบ้านเราก็จะเอาไว้เพื่อเล่นด้วยบ้านเราก็จะจ้างจ้าจะได้จ้างใจใครก็เสด็จลาใจนี่มันรู้กันจะเนี่ยมาสั่งได้ไหมน้าก็จะเพียบเสบไปใจน้าส่งนี่แหละเป็นเชียงยามาพลัดจะเชียร์ก็ยาวลาใจเอ็งเนี่ยยาวดอใจใครยินเนี่ยยันอะไรก็เอาไว้ได้สิทารีรู้จะสู้ก็เล่นยันอาจจะแต่หน้าเด่นเนี่ยเล่นจะดอพลัดจะจวนก็เว้นใจใจเลยตุลุสกันที่ตัวเรามาชิบอย่างไง เวลาจ้าไหมด้วยอันนี้เรามันได้จ้าสิเนี่ยไอ้ลูกพี่ก็ถ้าสุดต้องสุดคุยบีถ้าสุดก็ไปเป็นมาลายบีถ้าสุดก็ไปเลยจอดจวนเวลาใจถ้าก็ไปตุลุมาเชิดจอยเต็มที่ท้องจ้าภาษาบ้าจวนก็เวียนอะไรตุลาบีเอ๋สสก้าจอยนี่จะตายพี่เอาเงินตัวเองก็อายุอาลงการเล่นนี่บีพี่ยาน่าเทนี่เชิดจะตายเวลาเลยค่ะทุกอย่างเนี่ยเทลโลอาศัยคงเวดีมอทอกจ้าเลยด้วย เดี๋ยวใจเนี่ยมอทอกเจมพี่ตาจ้าป้าวินเจตคุโลอาศัยคงเวดีพงแลนตัวเลยด้วยไอ้เชนี่ก็มีเนาะเนี่ยเชิดจะตายมาอารมณ์อ่อนตัวเราจะเอาเชิดแทนตัวใจป้าวินเลยมาติวอายุเดียวแสดงเต่าตลกคงเวดีช่วยเนี่ยไอ้ลูกพี่สุนิเซ่เจ้าปีเดียวเยาว์กูเลยจ้าตัวใจเลยเฮ้ยพ่อเชิดจ้าเลยจ้าเสงวยเด็กเชิดไม่เจเน่ที่ดูแลเนี่ยมีเพียงแค่เจ้า ก้องสาวลาตัวก็ไอ้ลูกพี่ก็พลัดจอดจวนมาเปลี่ยนทรัพย์โจซาใจแต่เป็นแม่น่าจะตัวเบบีอาจจะมีเอาเข้ามาเบี้ยเดียวไปเดียวเดี๋ยวจะตัวจ่าลีเลยไอ้เชนี่ก็มีแม่เลยแต่ไม่มาชี้ในใจจะพอเลยก็กูยิ้มไปในใจเบี้ยมิสเตอร์ปากกาโกราไอ้เนี่ยกูจะอยากให้เขาอารมณ์จงลงนี่เลยตัวนี่เนี่ยเดี๋ยวไม่ท้องเจ้าเทโกโจเวนตลอดเชื่อเบี้ยเชื่อมาเป็นลูกอันยิ่งยูเนตุยามาโกมาตีนายเตบีมิสเตอร์ปากกาการอ ไอ้โลจ้าเสียก้าวในด้วยเจ้าเนี่ยก็มาจันทร์เดย์ยิ้มมาทาเลยมิสเตอร์ปากกาเขาส่งลายในเช็ดจะพูดมาแต่หลังจากลูกที่อาจจะแข่งชิบเม่พลัดจอดจวนมาเสด็จงานตีอาจารย์ลูกคนนั้นเสียแล้วตาเจนอะไรมิสเตอร์ปากกาก็ฉันดูเรื่องยันสายแต่แค่อยากจะมีมาเข้าไปพลัดจอดจวนมาจะทำยังไงเสด็จไม่ได้ก็อะไรก็จะเลยไม่เจอแม่พี่นี่เลยอาจจะก็เสียงคันสายที่ยามากูเราอาจจะจวนนี่เลย ยังสั่งแต่ใครจะได้ไปมาตียาราเจมยอมเข้าไปแต่บ่าวแต่ตอนนี้มาสุไลพยองไลตียาราโกเชติมากะอาจารย์พี่จะมาใครลงนะจ๊ะอาจารย์อยากชี้เด็กะและแข่งปีเจนจามาเรามาเข้าไปจะเป็นเมลเล่ลงแก่พิพิธาจ๊ะมาแต่ไหนน้อไปนี่มาเจ้าจ๊ะไม่เท่นจ๊ะก็เจมดูกะพอจะมาใจไปมาไปมิมิโดตะกุยเนตัวเวลาเรเนเชตตาตาเรโกตั้งแต่ไหนนะจ๊ะอารมณ์เจนันนี่ใจพลัดจอยมาตุลุยจะโดนมิมิอาเตวีอาทิตย์หน้าตาใจ นี่มาเปลี่ยนเลยก้าวหน้าบอกกูนี่มาเองท่านเนี่ยไม่พิเดียวดูที่อัตตะกวนยาวเองอุเบกจำยันเนี่ยคอยยาวเองเอ้ยเราไปยังเนาะน้องสงสัยไปเนี่ยสงสัยใจยาวเองเจ้าท่านไม่เห็นจอสังการจารอสิกอาท่านจวนเนี่ยจีใจเสียใจไปด้วยจังเชียวเสียไปสิจ๊ะมาจะนอนรัวน้องกันในพามสุลงไหนมาเองก็ท่านเนี่ยแกมรีโนยีกูกาเปลี่ยนใจจะนอนมาด้วยจังเชียวสบไปไหม ที่ตาเนี่ยปัตตาเดลิวัชเดมติโออาลงผู้บังลูจาราโบก้ามาบีอธิการนี่เนี่ยอธิการนี่เนี่ยอังเปย์ยังใจไหนหมดเยจีเอซิกชาบะแต่ที่ชาบีใจปามะใจแค่เจเนียมาเชนดูโกกูจะกวนเนียอังยาขอบีไปโนมาใจแค่จามะไอ้ลูกใจแค่ยังลูมยาระแล้วเนี่ยก้าวหน้าอย่างอธิการมาจาราเวอควยยี่ตาเนี่ยตัวก็นายยามาเวกูนี่มาวิ่งไปลูเส้นซาทาเล เจ้าทำไม่เห็นเจ้าไม่เอานี่มาจะต้องลิจ่าเอาเส้นสายนี่เลยเจ้าพ่อตาเลยนะส่วนในใจขณะจารอมานี่มาเปลี่ยนตุลุลุยอาที่อาจารย์เล่าชีเมชเน่ตุลุสกันมาวันใจตรงกันว่าพลัดจอยมาที่ชาเลยยี่ด้วยยศส่วนยังต้องมองตะบงเราดอช่วยตาเราไปเชเน่ลุยยี่ด้วยเปล่าเป็นเจเน่เจ้าเสียเราไม่รู้หรอตุลุอาจะนั่งรู้จักเจเน่นี่อะไรอยู่ช่องในใจไปเลยก็ทำจารอยี่พี่ตุกันเรื่องกาบาวันจอย เขาจะเสียตุลุดูที่อัตตะกุญเชียนี่อาอย่างอ่ะไม่อยากขอบอกยี่จีเอจะเป็นแม่ปัจจุบันนี่อาหมาที่น่าตัวรอดูที่อันนี้อาอย่างเย่เรื่อยๆเนี่ยเว้นบ้ามละซึ่งไม่ปวดเนี่ยตัวเรื่องเชียร์เว้นใจเลยตัวเองเว้นไรจ้ามาบ้าจ้าสาวเว้นใจเอ็งนี่อะไรมาเลย
ชีอาวันนี้ดูเลยเนื้อปลาแข็งมาเลยสวยดีเลยเสร็จมาปุ๊บอันนี้งาตะข้าวเว้นไม่ปลาไปเนื้อเส้นตัวเนี่ยวันนี้ก็สาวงาลงมาบ้างนี่มาเอ็งเลือกเจ้าอะไรต่อมาใส่ตาตายาตาใจเอ็งนำมาแล้วจุลยามแม่ซีเซนี่ก็จุดเด่นจุลใจลูซูเครกันเนียอยู่ใจเต่าดำเป็นเทนจารุก้าพี่กวนเก่าเนียมาอดีตเนียอยู่เลยนี่มาดูเลยก็เนื้อเส้นตัวชีเนียตัวมาเนียอยู่ก็สาวในใจ ก็ท่านเนี่ยแกมรีโนกังสาวเนี่ยพ่อเอกาโรเนเชอร์ตัดตาเรื่อยเนี่ยก็เลือดวัวตาอยากไปจูมีตันเนี่ยวันวันเจ็ดแค่ใจเนเชอร์ตัดเดี๋ยวมาเลยแล้วเนี่ยจีเล่นเงินยังไงเนี่ยเปลี่ยนเลยเจ็ดแค่ใจอ่ะโจเรมาตันเนี่ยตันเรื่อยสุญญานี่เลยเนเชอร์ตัดเดี๋ยวก็มิสเตอร์ปากาเนี่ยต้องสนุกกันจีจะก็แกนี่เลยตุลุพ่อมามาวันเดือนสุดเลยสักเพียงเดียวเลยไปเลยเนเชอร์ตัดพ่อมาเต็มหมดเลยมามิสเตอร์สไลปากาตัวอาสาวโจท่าเขย
ma sakhan cha ni se ma be nya ba la yao ta ya ta ta cho te song ke de ni le ba phale jo de ma a jo mya mya that te pyan ya in a 80 lao da chan be yo de phale jo ma jo thwat la de kha jo le ni ta ta re go ti yao de le ma ma twi ya ro be la yao tai khae chin myo le ma shi yo be da cha tin jo de niya ma sakhan cha ni ja ye တညလုံးတိတ်ဆိတ်ငြိမ်သက်နေပြီးနောက်တနေ့မနက်လင်းတော့မှလာရောက်ပြီးတိုက်ခိုက်ကြခြင်းဖြစ်ပေတယ်။တော်လေးတက်သားတွေလာတိုက်နေပြီ။သတိထားကြ။လူရဘလောက်များလဲ။မသိရသေးဘူး။တိတ်တော့များပုံမရဘူး။သူတို့အုံပြူရဲ့လက်နက်တွေကအမေလိုက်တဲ့နေရာမှာအုံပြူတဲ့လက်လုံသက်နက်တွေပဲ။ဘာမှတော့ကြောက်စရာမလိုဘူး။သူတို့အားလုံးကိုချိန်မောပြရမယ်။ကောင်းပါပြီ။လူအယင်အဝိပြက်လက်နက်တွေပါတုံပြီးတိုက်ခိုက်ကြ။အဲ့လိုအမိန်ပေးရကြအဝိပြေလောင်ချလက်နက်တွေနဲ့ပြစ်ခတ်တိုက်ခတ်ကြရာတော်ရင်မှာတနတ်တန်တွေကစူညံနေပေရောတယ်။အဲ့လိုအဝိပြေလက်နက်တွေလောင်ချရင်အဝိပြေလက်ပြပုံးတွေအုံပြူကတိုက်ခိုက်တဲ့အခါတစ်ဖက်မှာပြစ်ခတ်တန်တိမ်မကြရတော့ပဲ။ဒါပေမဲ့နေရာချင်းကမဝေးလာတာကြောင့်အချင်းချင်းအော်ဟစ်ပြောဆိုနေတဲ့အတန်တွေကိုတော့အတိုင်းသားကြနေရတယ်။သူတို့ဒီနေရာတစ်ဝက်မှာပဲရှိသေးရဲ့။နောက်ကလိုက်တိုက်ဖို့ပြင်ကြ။အဲ့လိုပြောဆိုအမိန်ပေးပြီးရန်သူတွေရှိရာနောက်ကိုလိုက်လံတိုက်ခတ်ကြရဲ့။သူတို့ကတရတချမ်းတိုက်ခိုက်ပေးမယ်မိမောင်တို့ဘက်မှာတိတ်မတိုက်တော့ပဲနောက်ကိုဆုတ်ပေးကြ၏တနေရာရောက်တော့ဒေါက်တာမင်းထင်ကျော်ကတနက်နေ့ပြင်လိုက်ရလူ3-4ယောက်လဲကြသွားတဲ့အခါမှာအတီးတီးနေရာယူလိုက်ကြ၏အခုကြားရတာကလူလုံတနက်ပြစ်တံမဟုတ်ဘူးစနိုက်ပါတက်ထားတဲ့တနက်ပြစ်တံမျိုးပဲသူတို့မှာခင်မီလက်နက်တွေရှိနေပုံရတယ်တတိထားကြအဲ့လိုတတိပေးကအချိန်နေကြည့်ပေမယ်လဲနောက်ထပ်အတန်မကြရတော့ပဲဒီတော့မှရှေ့မှာရောက်နေတဲ့တက်သားချိုကကောင်းထောင်ကြည့်ရပြစ်လိုက်တဲ့ကြည်စံထီကလဲကြသွားလေတယ်။နောက်တော့တနက်ကြည်စံလာရဘက်ကိုအဝိပြက်လက်နက်တွေနဲ့ပြစ်ခတ်ကတရတချမ်းတိုက်ခိုက်ကြပေမဲ့အဲ့ဒီနေရာတဝိုက်ရမှာတော့ရွှန်သူရဲ့အရေးအယံကိုမတွေ့ကြရတာကြောင့်အလော်မဲမခန့်ချိမကန်သာဖြစ်သွားကြရဲ့။စစ်ပညာသားသားအမဲလိုက်တဲ့ပညာလောက်တောင်မတက်တခေါက်တက်တဲ့တော်ရရငါတို့ကိုတူမီတနက်နဲ့ပြန်ပြီးအန်တုကိုစူးစမ်းနေကြရဲ့။ဟုတ်ပါရဲ့ဝင်တော့မယ်။စကပြန်မောင်တင်ဝင်ပြောရင်သူတို့မှာလူအင်အားများရှိပုံမရဘူးဒါကြောင့်ကြောက်ကြားစနစ်ကိုအသုံးပြုပြီးတိုက်ခိုက်နေကြတာသူတို့ကြာကြာတောက်မခံနိုင်ပါဘူးမကြခင်မှာငါတို့တွေပဲအနိုင်ရမှာပါမစ္စတာပတ်ကာကသူ့လူတွေကိုအားပေးစကားပြောနေတယ်ကဲဆက်တိုက်ကြမယ်ရှေ့ကိုတက်ကြအဲ့လိုပြောကောင်ရှေ့ကိုဆက်လိုက်ကြရင်ဒါပေမဲ့လည်းတော်လိုင်းတက်တာတွေကသူတို့နဲ့ရင်ဆိုင်မတိုက်ပဲတိုက်ရင်နဲ့နောက်ကိုတဖြည်းဖြည်းဆုတ်ပေးနေကြရနေ့လယ်ပိုင်းရောက်တော့မိုင်းညွနေတဲ့တက်တော်ရှိရာရောက်သွားကြ၏အဲ့ဒီတော့ကတခြားတော့မဟုတ်ပေသွေးဆုံနှွေးရှင်တော်ဖြစ်တယ်နေချဲတက်တာတွေထွက်လာတော့တော့ဆက်မှလူလျောက်ရက်နေရကိုသာလှမ်းမြရ၏လျောက်စလုံးအနဲ့ရောင်ဝတ်စာတွေဝတ်ထားပြီးလက်ထဲမှာဓာတ်တလက်စီခြိုက်ထားကြ၏တယောက်နဲ့တယောက်တော်တော်ဝေးဝေးနေရာချဲကရက်နေကြခြင်းဖြစ်တယ်အယူတွေပဲတနက်ကင်ထားတဲ့တက်တာတွေကိုဓာတ်နဲ့တက်ခိုက်ဖို့စောင့်နေကြတယ်တနက်နဲ့ပြစ်ကြစမ်းအဲ့လိုပြောတာကြောင့်တက်တာတွေကတနက်နဲ့ပြစ်ပင်မဲ့လဲရွှဲ့နေသူလေးယောက်ကိုတော့မထေးကြပေရွှဲ့နေတဲ့သူလေးယောက်ကနီမောင်တော်စာစော်တီငမယောင်တို့ဖြစ်တယ်။လေးယောက်စလုံးမှာတော့နှစ်ထောင်ကူထဲမှာတမန်းကြောင်းပေါ်အောင်ခဲ့ကြတဲ့ပြင်ဒေါ်မင်းစာပေးလိုက်တဲ့ဝတ်တောင်မန်ဆွေနဲ့မိုးချိုသာပါလာတာကြောင့်တနက်နဲ့ပြစ်ပင်မဲ့လဲမထီပဲဖြစ်နေရတနက်ပြစ်သူတွေမှာအံ့ဩနေကြလေတယ်။ပတ်ကားကိုယ်တိုင်သူကင်ထားတဲ့တနက်နဲ့ပြစ်ပင်မဲ့လဲမထီပေတနက်နေ့အချက်ပေါင်းများစွာပြစ်ပေးမယ်လေမိမောင်တို့ကနေရာမှာပဲရွှေ့မြဲရနေကြ၏ဒါကြောင့်တနက်နေ့အဆက်မပြတ်ပြင်းရင်ရှေ့ကိုတက်သွားကြ၏မနေ့မွေရောက်တော့တောဆက်မှာရနေသူလေးယောက်ကကြော်တွင်ကိုဝင်ပြေးသွားကြလေရော၏နေချက်တက်တာတွေမှာလည်းအချိန်ဒီကိုကြည့်ကနောက်မှဝင်လိုက်သွားကြ၏ပထမတော့
ตอนนี้มาเนี่ยเช่ตอนแรกยังพูดได้ก็สาวนี้จะไปตัวเราเว้นออกมาสิจูได้แค่จะไม่รู้เช่นท่าไปไม่เลยมาเข้าไปตอนนี้ยาวตัวเราตั้งแต่นี้เลยมาจ่ายตัวเราต้องอยู่เรียนยากเรียนนี่เลยจะช่างตัวเรามาทำอะไรไปจอดรอเราได้สิ่งยิ่งแต่นี้เลยจะไปไม่เลยที่เป็นนี่ประมาณสิ่งนี้เรียนเช่นนี้ก็เราเล่าช้าในใจยิ่งนี้เรียนมือเด็กก็เล่าช้าแล้วเราลู่ล้นเล่าช้าในใจเช่นเพื่อเด็ก สักก้านิมานุลียาพี่ตัวเกรก้าอาจจะเวลาเรียนเรื่องจันนิมาแต่ช่วงก้าอากูน่าเช่าในใจลีเดียมาลู่เรื่องเล่าช้าในใจแต่ช่วงนี้มาโรนิมานุดาจะจ้างทบายพี่ก้ายี่บอกูจ้างนี่เด็กเรื่องจันไปพี่เดียมามวยเด็กกูข้าไม่ไปพี่ท้าเดลพี่ก้าลู่เรื่องเล่าช้าในใจเอ็งเนี่ยมานิยมยาพี่เสียเสียยี่เด็กทวันนี้ยี่สุสุนันนี่ก้าเอ็งเนี่ยจะไว้มาไลน์นี่เลย ตัวเรื่องก็เวลาเรียนเนี่ยเช่นตาตาเรก้าเจ้าตัวต้องเสกันชีเอจันตาตาเรก้าอภิมภกันเนี่ยเช่นเจียนสาวในใจตัวเรื่องยาวเรียนเนี่ยเช่นตาตาเรมาเช่นตัวเดียวตาเรมาไม่ตัวยาวจ้าเอ๋อในใจเนี่ยเนี่ยลูกเขยก็ไล่ชาวไปไม่เลยไม่ตัวยาวไปชาวไปไม่เลยอันนี้เป็นเมื่อตัวสาวในเช่นละจันนี่ก้าตัวเรื่องยาวแล้วตัวเรก็ตัวเดียวมีอภิมภกันตัวเป็นมองก็สวยเจนตัวใจ แต่ชูการ์โรป้ามาจะไหนไม่ป้าตัวบีแต่ชูการ์โรจะให้เพื่อนไหนน่าจะเอากูเปลี่ยนใจเลยแต่ชูมาเลยลูกชายมึงมันจะมีตั้งแต่ในรายเดียวจอดรอลงตั้งแต่ในสุญญานิโรยอภิญญาป้ามาจะในตัวมาเลยจอดมาจะตัวในตัวก็ใจเปลี่ยนเพื่อนในยันเทน่าจะสกุลเปียบเวลาเปลี่ยนใจแล้วถ้าเวลาตัวมาเลยเชื่อตัวเนี่ยมันตัวยาเบ้ตัวส่งในเชื่อในยันป้ามูจ้าตีใจยาบยานี มิสเตอร์ปากกาของสาวนายเนี่ยเช่นจะพยายามจะเลี้ยงตัวตายเนี่ยยังใส่ใจกับจุยาที่เข้ามาเป็นอาศัยเป็นเนี่ยพลายเจ้ามาจากข้าอากูก้าเจ้าเสียเก่าเนี่ยตัวส่งเนื้อเช่นจ้ามาจากข้าอาแต่ตีจับยาลู่เอ๋อตีมาจันโนบีจัตตาลิเซจ้างานเซนิบาลลาตาตัวส่งเนื้อเช่นจ้าจะพากูยาอังพาวชนายใจจันตตาจะต้องมีมารอเนื้อเช่นจ้าเดียมาเจนิเคจับไปอย่างไร เนี่ยเช่นตาตาลีก็อุบัติเหตุเนี่ยตัวส่งเนี่ยเช่นตัวเดียวอังปุ๊บเข้าไปนะนิมานุลียาก้าไอ้ตัวเดียวมาจะพากูยาอังจะชอบมโมเนี่ยเปลี่ยนทรายในแก่ใจปีมาเต้นสาวในใจมิมิโร่พูดได้เนี่ยปังก้าพายยันยันยาอังเปลี่ยนแก่ใจพายยันยันยามารอกี่ปองของสาวในตาตาลีสาวในใจตัวเดียวมาตั้งแต่ในใจอย่างไรก็แล้วในตัวก็เส้นในการก้าสาวในใจช่วงการตาตาลีเจ้ก็จะขอลายตาตาลีเพื่อไปเลย สุสุบ้างไล่พ่อจะในตีเรตตาเย็ดตากะแต่ยาจอเล่าชีเอและนักก็จะโชว์เล่าตาตัวมีตนาการนามีจะจอมีมีอาการเลี้ยมยากูตาต้องผิวใจจ้าแหลงก็ปานสายและนัดดูกูเลยลูได้กันท่าใจแต่ชาติตาเอกาต้องจีมาเป็นช้าพ่อเนี่ยปูบางการนี่แค่จะมีว่าชีเดต้องจบปกุรอของสาวนี่ก็จะลาใจเจ้าตาไม่เทนจอนี่มาจอจ้าก็จะเนี่ยแกมีโนบเชไปเอง อากีพงก้าได้เปิดมาพิมพ์ตีเยี่ยมข้าไปเปลี่ยนยังลาจ้าจอยวันตานี้เลยก็แทนในแกมรีนุก้าเนี่ยจะเอาได้แค่ยาได้ป่วยเจ้าเนี่ยก็อายาปายาเปลี่ยนจอยนี้เลยเชิงเอาอะไรเสียยังตั้งให้เปลี่ยนเล็บช่างบัวรอเล็บช่างขาเราเด้จิตรังพี่ไหนเดียวไปเอริกาแกมรีนก้านิมานุอะไรเอาเสียไปเว้นตัวได้ตัวได้เปลี่ยนมาเท่าไหร่เนี่ยตัวส่งเนี่ยเชิญจอยก็เว้นตัวแค่ละเลี้ยวสลังเปลี่ยนเท่าไหร่นั่งเกเรไปรู้เท่าไหร่จ้าเลยเราไม่ติว ไอ้รถจันทร์ดาวเปลี่ยวเลยอากีพงก้าเข้าเงียบยาบีอาเชนิโกมีเลยอากูเชนิเปลือกชีเลยฉันดูเองอ๋อเปล่ามีอะไรแกมองจันทร์อะไรกี่ตัวก็ได้ยาจอเล่าชีเลยฉันรู้ได้แค่รู้ตัวยาจอมีอะไรแกมเรียนเว้นใจฉันรู้ว่าอุบัติเหตุเนี่ยพลายจอเล่ยากกว่าตัวเราแล้วก็เว้นไรล่ะอาศัยเต็มอีตัวลิตรีเก้าเนี่ยนอกจากนี้เรื่องจริงตัวนี้ยับยันเราเลยแทบจะจับยันเนี่ยฉันรู้เต็มใจยังไงเนาะ ลิงอาศัยเราไปจะน้องไม่เห็นปะลุงเนี่ยต้องไปไหมแล้วเนี่ยเชิญเชียนตัวอ่ะมีอะไรต่อหรอปลุกได้แค่จำเลยไอ้ลูกไม่รอเจ้าตาไม่เห็นเจ้าก้าเสียมาบัวเนี่ยจะนอนยังตะกุยตะกุยงอเวงแค่จ้าตัวลูกเรียกจอยยอดตัวไปจีใจไปอ่ะน้องสองใจไปเพี้ยไม่ใช่ไหมถ้าสมบูรณ์ได้ไหมเสียตัวลูกอะไรอยู่จ้าก้าที่ว่ากูอยากอ่านลาได้ใครไปเว้ยช่วยเอาย่าเองที่ตามงบมาเช็คเอาสักแค่อยู่เว้ยจะเนี่ยอยู่อะไรก็ได้ใครไปยี่ยวได้ใช่
and take time up Jamjore. To row your bella reca, who women go pellarane, Tanoroa, near you with Timaba. Tapime, Tata meeting on Sakayabi, and hang it down since Aniata, Nima can be like day. Tapime papilesia. Away at a canyata, sire. The root at the pure pepia and lunamo lulime.
ที่ตรวจสอบเส้นบัวเนี่ยเสียจีจางวิโอจะนั่งรถเลี้ยวอยู่บ้านไหมจะนั่งรถวันใต้บ้านไหมไอ้สกาจารออันนั้นมาชินิดูเรื่องอ่อนตาใจแต่นั่นเนี่ยเป็นเนี่ยพอรู้วันใต้มาเลยอากีพงเสบูจามีเลยเส้นบัวเนี่ยจะเอาใต้บ้านไหมพอรู้เรื่องนั่นเนี่ยใต้มาเลยท่านเนี่ยไปใต้มาบ้างที่ก็มานี่มันรถเลี้ยวสิล่ะท่านจะเลี้ยวสิไปท่าราโก้ตีพิมพ์ใจอลาลูจ้าจะไม่เห็นจอกับบาเซเว่นซาราจ้าคนในมองไกลเนี่ยได้ปลุกมิวซานอยู่เลยเอลูมีเลยฉันน้อยใจนะเมียเชื่อหน่วยบาลูเข้าไปจ้าจะไม่เห็นจอกับเดินสามบุกตัวพ่อป่าตัวราจ้าก้าวหนึ่งพี่ยองหนึ่งพี่ไปเมื่ออากิฟงกับบาจ้ากูต้องจีอาจ้านี่มาเลือดชาเลต้ากูจะไปเลยเจ้อากิฟงกับจ้ากูจะเอามาสวยเท่าไรเซ่จะว่าเราอยากดูมาเที่ยงตาจ้าเนี่ยเอ็งกูพยันเที่ยงเลยเจ้พับเสื้อเลยเหรอปะอันนั้นมาชินีเด็กก็เดินไปเลยเจ้ที่จ้าตามมันเข้าบุจ้ามาวิ่งไปงี้ดิชินีเอ้ลูกพี่ไปตากูพยันไปเลยเจ้ฉันดูเรื่องอะไรเสียรู้ว่าที่ตังกงบอกอะไรไปปะไปที่ประเทศมาเนียอยู่ท้ายดูยาจะพิวพี่พี่เอาได้แค่จ้าเลยไหมฉันรู้เลยว่าจะอุกาพ่อวันมีคนได้ปะไหมรีดเอาท่าจ้าบ้ากูนี่มาเอ้ลูกพี่สบีเปลี่ยนเส้นเสียงชื่ออะไรก็เปลี่ยนเส้นใจอุบังเขาเนี่ยอุไซโลซาลาฮิโดกาเลโลอัตตาซิเซนไปใจสวีลีนากรีเนี่ยยี่มันเนี่ยอุสาวเนี่ยไม่เกลียดมาเลยอาซาตาวเด็กก็ซิเซนไปใจเลยเนี่ยถ้าจะมอมอปมันเนี่ยวันที่เอาซาตาวใจไอ้นี่เลยไปยาวดอโดซาเดมายันทุเชนี่ก็สร้างจีเนจ่าเลยแต่ตาต้องยาวยาวลาบีเปียวเลยตุ๊ดดีลานี่จ้าเว้ยซื้อสบายเลี้ยงอาเสียแล้วใช่ไหมชัวร์ปะก็อุติลานี่จ้าก็มีก็เนี่ยมาเว้ยก็เนี่ยจ้าเดี๋ยวได้ใครพูดชัดยามาไหมจะพยายามได้จามไหมอันนี้ไม่พี่เอาไปยุ่งใส่จ้าวะอากีบังก้าแต่หน้ากูเปลี่ยนยังเปลี่ยนอะไรเจ้ก็มาบีจ้าโอเจ้เจ้าชูบีลู่ตงยาวเปลี่ยนตัวใจนี่มาโนลี่ยาวการอเอาเว้นนาเดียวเวทากาหน้าผู้กูประวันในปัสสิไทยนี่มาเทมาเชนเวปาจ้าเจ้าสาวก้าเดชินนั่นแหละสอดที่กากระบะงั้นไม่เอาละเทมารอแล้วเชิดตะลักกูอธิธิการท้าจ้าลีเด้ชัวร์กันแต่ใครจะมาเลยก็ตอนนั้นการทายเนี่ยเชิดตาเลยก็ท้าเล่นเนี่ยเป็นโลเป็นปองวิ่งเอาแต่ใครมาก็เสวนสาราจ้าเฉยเฉยที่ตัวพี่ส่วนใจตุ๊ดพ่อยาใจเป็นยาแต่ใจสบายไหมตอนนั้นการทายตาเลยเป็นโลแต่ใครมาเลยงาเล่ไม่ติวไอ้เชิดมาเบ้ตัวเสมาชัวร์ก็กวนเปลี่ยนก็เพี้ยนเลยเนี่ยเชิดตาเลยก็เล่นเมียใจไอ้ลูลี่เสียจังงาเสียแล้วชิกามิสเตอร์ปักกาก็ช่วยมาอุ้งเอาแต่ลาเจียเพี้ยนไปยาชีเนียเนี่ยเลี้ยงเว้นตะเว้นตาชาลากาตาจ้าชัวก้าจังกงบ่มาชีเนียจ้าอปอซีมาเลี้ยงเนียเจ้าพี่ไปเลยเอ็งเลี้ยงกว่าเดนเน่มาเวลาเรื่องตัวเรื่องมาโรจนเลี้ยงตาตาเรียบยาชีก้าเส้นเส้นสาวเนียใจเนเชตตาตาเรียก้าตรีชาบีเลี้ยงเว้นอาพี่ก้ายาชีอาเปโก้ลานเนียใจเอ็งเชียนยาวตัวมาลีมานุลีเอาสาวจังกงบ่มาเอาอย่าเอาลากันเนี่ยคงเส้นตายาจีเนตุเรียมาอัลโลเอ็งเอาใจเอาอย่างดอเลี้ยงวิญญาณก็ชอบตากาแต่สิบียาไรเจ้เนเชจัดเดียวนี้เนี่ยเนี่ยเลี้ยงวัดกวาดชาราจ้ากังสามีเนี่ยใจตุโรเลี้ยงยันเนี่ยมีเนาะเนเชจัดตาเอกายัดตังกาแต่เนี่ยเชิงท่าใจและเทมาแต่เนี่ยมาปาร์เรลูเลี้ยงก็มูสยามลูเรตพอมยูเนี่ยเลี้ยงจีเนี่ยใจอลาลูเนี่ยดีดีมาเนี่ยอยู่ท่าตุเรกาเลี้ยงเนี่ยใจอาจ้าตุโรเรตัวสวยเนี่ยใจไอ้เมียกวนก็มีเนาะเจ้าจ้าไม่ถึงจอเราเซเว่นซานี่เลยตังกงปามาเนี่ยอยู่ท่าจ่าตุเรียมารออุบังเขาเนี่ยซาลาฮิโดเนี่ยก้าโกวายเนี่ยเอซเซจีนีนายใจนิมานุก้าเนี่ยมาเอซเซยันเนี่ยมาเลบิมาติดดีสวยท่าจ่าเลยว่าดาวมันสวยกว่าตอนในไก่ก้านิมังก้าจอมาเลยท่าเลยเชิงเนี่ยป้าจ่าก็สวยเท่าไรเจ้เก๋ซาลาจ่ายาไอ้ลูเชิงเชิงพี่สบีเนี่ยเชิดจัดดีชิยาก็จะเฮาโนพี่ตัวใจไอ้เมียกุยก็เมียโนปักก้าก้าจอมไม่จ่าเวแต่นั่นเนี่ยเชิงท่าเราสุดโต่งเวลาใจพี่จ๋าเซนไอ้ลูกไม่เปียไม่นิ่มไม่ยอดดอแต่นั่นเนี่ยเปียสุญญ์ตัวเลยจับไปเมย์ยิ้มเวลาตุเรียกมาที่เวตุโดน่าก็เชิดเชิงยาวไหลจอเรามาจอมว่าจังก็แต่นั่นเนี่ยเปียปากาพี่ตุชิยาก็จอมว่าจังก็เชิดเชิงยาวไหลตรงมือพี่เด้ไอ้เมียกุยก็เมียโนอคีพงก็เชยยาวไหลเด้อคุ้มมันเล็ดดีเมียเอ้ยเรื่องเชิงจอเรียนี่เปียนทัวร์ลานัยน่าพะหูตีลุเลยตุ๊ดว่าตามแม่ลูเรียมาเข้าด่าเอ๋ยลูมาเช่าชาลีเลยอนาคตอะไรนี่มองดูกันปัญหาเรื่องนี้เนี่ยเราจะวิ่งเอาใจใครกันจูเล่จ้าตัวเองตุ๊ดวันตัวยาเล่นเช้ามาแล้วกลายเป็นเด็กก็ท่านเอกเข้าชาท่าเดียวสุดจังจีเรียพี่กันจังเกลี่ย
อุกังเปียดีกาเลยอเปียมามาองค์ที่เดชช่วยชาท่าตลอดเช้าเจนเจนี่เลยเนเชตจัดด้วยเตปเปียเปบีไอเชนีก็มีน้องอคีฟองกาอาเชปเปียไหลตาจ้าเนเวน่ามาส่องแสงในตุเรกาเวียนยาวใจใครใจดาวดามิถิ่นจารุบาทางกุ้งปอมาเซนลากาเปียกระใจใครใจเนเชตตาเรมาตาช้ามายาวลาตุเรเธอตุรุอุสุเรยาวนี่เรนิมาโนโกปลุมาเตมยาราจ้าเจ้าเยือนเชลเลนใจ เราสอนเราเตะกันลูกนั่งเงี้ยเราจะปากกาเนื้อดูน่าจะเปลี่ยนสูตรตัวไหนเลยจอยเลยเตะเพื่อเรื่องเพื่อขนาดเกจ้าบีบีเราแทงกบยาวบีอาจจะลูกที่เด็กก็เสียงขนาดใหญ่ใจยามารอเว้นตัวตัวเด็กก็เตะเส้นไหนเนี่ยเสียเป็นเจ้าลูกนั่งเรื่องเสียงเด็กก็จะแบบบีเตะสูตรตัวไหนเนี่ยเนื้อเส้นเจ้าจ้าเบี้ยตอนนั้นเนี่ยจะจ้าจ้าเลยเนี่ยทุกคนได้ใครเป็นแม่ไม่ตีไหนเนี่ยลูกทุลูกเส้นเจ้าด้วยป่าวในเบียร์ เนเชอร์เนเน่นักเจ้าหน้าหนีบอกกูนักเข้าจะลาบุอสิเซนชิจารามาโรมาเข้าไปใจเปลี่ยนไปเยอะยันดีไปเชยยาวในเกบีจะเป็นแม่ลิงยังก้าวซ้ายในเตเร่อาลาวในเชลเลน่าและในเคียนเนี่ยต้องสาวในยูบีจะต้องไปจะต้องยากกับยาวเวลาใจอังเปย์ยาลาเรตอนเลี้ยงตามารีโกช่วยกันไม่มีเบื่อเลยกันสิจูกาเป็นคนสุดาและสามเปียสิเปียยาเรียบเยอะใจ สวัสดีเนี่ยก็ไม่เอาหนูโกเลยนักก็ไม่มีเบื่อเลยเนี่ยก็เป็นคนสบายใจจะเบื่อเบื่อเนี่ยแต่พอจะจีจานในใจจะเอาเวลาเราหน้ากรีกับเป็นคนสบายใจสวัสดีก็รอแล้วเทมาเป็นคนกำลังการทำไปไหมประตูก็มาสมบูรณ์ไปเดี๋ยวประสงค์เดียวก็สามย้อนนี่เลยขณะจ้ารอเจ้าจะไม่เห็นเจ้าเนี่ยนิมานุเนี่ยสกัดเบื่อเบื่อเนี่ยเป็นแต่ละใจอันนั้นเราเราสวัสดีก็เจ้าจะไม่เห็นเจ้าก็เป็นคนสบายใจนิมานามาเยสาวนี่เลย จีสุดเจ้าไหมเจ้าจะไม่เห็นเจ้าเสียชาวตายนิมังกาบ้านำมาเลยตัวบุญเนาะนักการในข้อตั้งใจไอ้เนี่ยแค่จีเลยตัวสวัสดีกาอันนั้นชาวลาบีเลี้ยงมาปัจจัยปวากบเชียวกานิมังเลี้ยงเอาตัวมากรายเป็ดชีไปเลยเจ้ไอ้เมียงเป็นกบเนาะมันไม่มาชีเดไม่มาจูเรกาและเขาที่กาเก้าชีไปใจนิมังกาพอรู้ที่เป็นแม่ไม่ตีเป็นแม่ชักก็ชักกันเช่นนี้เนี่ยมุยานเนี่ยจีสุดเจ้าไหม ไอ้เช่นนี้ก็มีน้องกันเองอ่ะนี่มองน้ากูแล้วก็กันทายเปล่าเลยไม่ต้องอ่ะเขาอยู่ไปนี่มั้งป้าจ๋าเลยงั้นมาคู่เชิงดีไปดูมาไม่ใจกูอะคู่มาไม่เอาเช็ดตัวเช่นนี้แล้วขนาดงานวันตายงานรู้ด้วยอะคู่ยาเลยยับพาร์ตี้เอายาละปอเอ๊ะมาเข้าเตียวเช่นนี้นี่มาไม่อยากกูจีบีกันเองอ่ะแต่พอจ้าจ้าชีไรเจ้ไม่อ่ะงานรู้ยาจะเล่ทงเสนอมาตีเตียวเอาอันนี้อ่ะปะ ที่พ่อช่วยไม่มีเจ้าเลยอ่ะตัวเราเช็ดตัวด้วยเลยเลี้ยบีมาสวยทารีปวาร์ทามาโม่ไปดีกองกบเชียวไปเลี้ยบีมากูรันสวยไปเลยเชียแต่พ่อเปล่าไปละไอ้ยาวๆมาเนี่ยนี่มาทำเงียบใจเลยเจ้ไม่เอางั้นจะมาแต่พ่อไม่เจ้าละงั้นจะมาที่ว่ามาช่วยส่งข้าวส่งไหมไอ้ลูกเจ้าก็แกมเรียงก็จะเนียกูช่วยตัวเองนอกจากเจ้าจะไม่เห็นเจ้าเนี่ยจะเรียกตัวกับเจ้าเองกูนี่มาที่มาเลยปีนั้นตลอดปีปีสุรอไม่ได้เพียงจะนอนรูปยันเส้นจ้
ตัวเองเนี่ยทำไมถึงไล่ตัวเองคนนี้มันรู้แต่ละกันเลยยกเปล่าหนังขวาจะกลับเป็นยาติงอยู่บุปผาไทยก็มาเลยเสียที่เป็นยาเนี่ยจะแก้วอากุยาเป็นยาหรือเปล่าเว้ยจะนั่งรู้เลยมาจากกันเป็นเส้นจามาบ้าเจ้าตาไม่เห็นเจ้าเขาเนี่ยเปล่าเลยเจ้าจะนี่มารอเจ้าตาไม่เห็นเจ้ารู้อภัยเปล่าบุปผาไทย ชัวร์กันสองอาคีพ่อเนี่ยชัวร์ดูยาตาลีกาเจสุเดนยาวเปียจ้ากาตัวรู้ชาวเพื่อไทยช่วยเนี่ยแต่มูชีเนี่ยเจ้าเด็กก็ละสามไปใจเปลี่ยนเสียงไม่พ่อมาเจ้าตาไม่เห็นเจ้าช่วยเอาอังเปียรบเย่ซาลาฮิบาเปลี่ยนลายตัวอุไซลงกันรออุบังกาวเนี่ยดูเปลี่ยนโบนีเกย์เราจะเนี่ยเจ้าตาไม่เห็นเจ้ารบเปลี่ยนจ้ารอมีมโนเลียกาดังเจียวเดทีไลโบเบใจเปลี่ยนการนี้รอซาลาฮิกาเปียวเอ้ไม่โนเลียกูเปลี่ยนยาเต็มเปียจูนัดเด ชอบยังเอาเองง่ามาเอาเปลี่ยนชอบยังอะไรบ้างไหมฉันรู้คุณรู้คุณยี่ปีกันอ่ะอาปารู้เลยจีสุดจะมาเลยไอ้รูปจอบีซาลาฮิโกกระโดดไล่ใจสักครั้งเปลี่ยนเอาดอกนิมังกาจอซาโกมีเลยจอซาไม่แน่นักรีเชนี่อับลูเลยเชื่อตัวพ่อเราไม่เอาเดียวตัวเงาเซเว่นซานี่ตลอดงาเลยตัวเซเว่นซานี่เอ้ไอ้รูปอแมนใจไม่เปลี่ยวเลยเซเว่นซานี่ตัวเนี่ยตัวเราพูดจอจีบอตัวแกรู้ตัวแบบกันละครเปลี่ยนไปลูลงเลย งั้นเราเส้นพิมพ์มาไปได้ไม่จี้อะมาไปท่านเอ๋ไม่เชื่อเนี่ยวมาดีดีเปล่าสวยเลยอะไม่พอมาเส้นวันสามโมงสิบองยาไปไม่เสียที่อาจจะพอใจตัวพิมพ์จะจีบจอซาจะไปเลยจะนี่เราคีพังกันนิมังกูเปล่าเลยนิมังไม่รู้ชัดเจนพิมพ์เส้นจับไปเนาะ
ดีมาชีเอลูเรียวตั้งแต่จะได้เต็มปีเข้าบ้านเราไปตั้งเสียจริงเลยชินีรอตั้งปีหน้าเราเต็มปีเข้าบ้านก็มาไปไอ้หน้ามาเราไอ้ยามาเสนียจ้าตาเรโกตั้งแต่จะแค่นี้จ้าแหล่งลิมยาต้องพิจารณาเรโกเต็มจ้าไปจ้าใหญ่ตั้งปีหน้าโกเสียที่อุศัยลงอาเต็มปีตั้งแต่เนี่ยปัตตาเรปีหน้าโกนิมาวเนจ้าจ้ารุกาเต็มจ้าปีจ้าใหญ่ ไอ้ดีว่ามาเจ้าตัวจะเอาเสน่ห์เสมาไปจ้าจ้าเนี่ยนักเรียกก็เชิดดูบ่อยาวแค่ใจนักเรียกก็จ้าจ้าเนี่ยจ้าก็ลักขันไปน่ะไม่เลยเลยจะมาก็มีเจ้าลักขันไปไหนไหมลักแทบป่วยเอาไปรู้สิจะมาเลยจะมากูรู้เปลี่ยนตามมาสู้ยังเนี่ยนักเรียกไม่บ่อยอยู่คนดำมีลักแทบไปไหมลักแทบไปยังน้ากูเปลี่ยนจะมาไล่ลุ่มยาเดียวที่มาจะนั่นนั่นเราเนี่ยไปมาก็ขอยาหน้ากูไล่ขึ้นยามา กูเชื่อตัวเนี่ยนี่อะไรไปที่รู้เป็นนี่ยามาบ่จะเป็นแม่ที่มาเกี่ยวสายไปเนาะมีบารีเชียดีตาพี่มีจะจำพี่ยามไหมนักเรียนเขาเนี่ยไปจะนี่มารอนี่มาเดียวสามพันมาเป็นเจ้าล้านเสนสวยลีเนี่ยด้วยไอ้สวยลีจ้าจ้านักเรียนเนี่ยแล้วจะพูดย้อนเนี่ยไอ้อันนี้ที่บีบีล่ะตัวมาเขาเนี่ยไปจะเป็นแม่ตัวมีบารีสิพี่มีอธิบดีคนดาวยาวมาพี่น้องลำมาเข้าละ เปลี่ยนละมาบ้างเมื่อกี้ที่เอาโก้แล้วทำไมพี่บีเปลี่ยนมาลุบใช่ปะมล่ะสวยลีแต่พอจ้าจ้าเปลี่ยนอะไรเจ้ที่รู้รอเลยสานาแต่ตาเบ้เฮ้พับเชื่อเลยนี่นัวใจใครจะมาเรื่อยสุรอที่เจ้าเหนียวเสียเหมือนสาวเทียนหรือปะใจใครเดี๋ยวสุราเชียนดูใจใครตาเบ้กูเชื่อตัวรอป้าเจ้าเสียเสียงลงยามเลยจ้าเน่งาพี่ชายเป็นวาลีอ๋อปะมาเลยติงไทยพับเชื่อเลยติงไทยเลยไอ้เนี่ยแกมีเนื้อตัวตัวพี่เลย ที่เราปวาร์ปีเดสระเมื่อกี้เดียตัวเราวิ่งเฉยทายเชิดตัวปีอาลูกจอยเอ้ยเราเข้าละเพื่อที่มาเลยแกมีงานรอแต่พอตัวเอลูกจอยได้เอ้ยเนี่ยแต่พอเอาเนี่ยพักกะป้ามาสาบิมจอยที่เวเน่งานไปลูกยามจอยมาเลยเนี่ยแต่พอเอาไปลูกชีเลยงานเสร็จมาเนี่ยเนี่ยเส้นเปียบีเชิดตัวยาวชนะปอเอ้ยเราอันนี้เดาเส้นสาบิไหนมาเลยนี่มามีอะไรเจ้อาจจะเป็นมันที่มาโซโล อากูพี่เจ้าตัวพี่จะไปเนี่ยหรอแต่พ่อมาเป่าเตี๋ยวละแต่พ่อเป่าไปจะเป็นแม่ใกล้กันเชื่อมเจ้าเลยสักการะมาที่จะมาปอสวัสดีนี่มามีนาโกจีบีเปียร์งานนี่มีเจ้าและแคมป์ไปไปที่สักการะอะไรก็ไม่วันต่อไปงานสิเทมาเนี่ยเสียปอมาเสียเงินสานี่เอลูเทนี่มีอ่ะเสียเอาอยู่ๆไปแค่ไหนบ้างถ้าเธอเนี่ยนัวมีเพียงเจ้ามาไม่เข้าละเข้าใจมีบารีสิจะเข้าจอบยังยาวไหม ที่มาสู้สาวทารีช่วยเนี่ยจำเนียนอะไรเพียงพอไปแต่ข้าเรียกคนดังไงบ้างไหมพลักจ้ามาเลยต้องเล่าเล่าบ้างไหมงาจำยมยมเนี่ยจะนี่แค่มาละที่เราไม่เชื่อใจเนี่ยมาไล่แค่เลยพี่รอมาจะรูปยานาจ้าเราบ่มาเก้าละเอ็งสกาจ้ารอสวยลีอันนี้เงี้ยจะเอาเส้นสายนี้ไปมาเพียงพอเลยงาไม่บ้าเลยก็คนดังไหมตุรกุนไปเนาะยี่เพียงเดียวยาผู้อันไล่แค่บ้างไหมที่สกาจ้าเราอันที่เก็บไว้วันตายสวยลี งั้นเลยนี่เนี่ยจะนายยามขึ้นจะมาอู้นี่มาพี่รอเนี่ยสาวจะชอบไปไหมนักขันมารอเอาเปลี่ยนเรื่อยๆชาตินี้เลยนี่บางก็ตัวมันน่ากูตามไปปะคงพะกันสวยอยู่แล้วอะไรเต็มปานาราจ้าเชิดตัวโกเลโกเชิงเวเนเทกาพะจ้าอะไรเจ้าเนี่ยบอกมาอามาอยู่ด้วยตั้งสามจุลาเบบีเชิดตัวเนี่ยยังเนี่ยมารอเชิดเชิดเนี่ยจ้ามาเชิดบอลอะไรยังเล่นใจยังจีเรก้าปอซาจุลาเบบีอ่ะเชื่อไอ้ยงเอลียาวเนี่ยตามเชิดไปเลย อายุก็จะบอกว่าเนี่ยตัวคุณก็สาดเต็มไปแล้วไหมจะเนี่ยเราจะลาเราแต่เนี่ยเราทำมาหมดแต่ตลอดอาชีพเนี่ยเราเส้นทางเนี่ยเดี๋ยวมาเล่นเส้นตัวก็ใครสับปะรดเชิดตัวเรียดตามเวลาเช่นไปเลยแล้วตัวมันเพียวพอไอ้ยี่จี้ยารีเลยชีดเลยเชื่อเชื่อจะกูจะมุทาราเชิดตัวพอแต่สามสี่ยาน่าเล่นคนละนายเจนสาเลยเชิดตัวเราเวทีอาชีพได้ไล่น่าสามยอดต่อไปก็เพียวเส้นเสียพวกขี้เล่นก็ชาวเล่นใจยามา เชื่อไปย้อนเลยเชื่อไปแต่ไม่เอาใช่อากูน่าเสียเงียบเลยสั่นเลยก็ไปแต่ไม่เอาเราเลยใจเนี่ยตั้งเลยไม่รู้ยังจะมีไปเราอยากได้มาเลยเพราะมีเสียงเหมือนสาวไปเก่าในเจ้ายาลีรีสั่นเลยรีก็เต้นสับเปลี่ยนเลยสุราสามยอดน่าเสียงไปจะเบาเนาะอีสตอรี่อันที่ได้มาชั้นเอกานี่เต้นสับปีกันอะไรก็มีแต่น่าเสียงเจเนสเวนเนาะชั้นเอกก็ไล่อัมเซสคริปเลยเราทำไปบุเลยไม่จะบานเนาะ